ܠܐ ܡܣܘ ܓܘ ܪܩܝܥܐ. ܦܝܫܠܗ ܫܘܬܐܣܬܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܓܘ ܡܬܚܐ ܕܬܘܚܠܬܐ ܕܐܘܡܬܢ ܐܫܘܪܝܬܐ. ܐܝ ܕܠܐ ܝܠܗ ܐܚܟܝ ܡܫܪܝܬܐ ܦܪܣ ܚܙܘܝܬܐ، ܐܝܢܐ ܝܠܗ ܫܬܐܣܬܐ ܝܘܕܥܝܬܐ ܝܗܒܐ ܩܠܐ ܩܐ ܕܐܢܝ ܕܠܝܬ ܠܗܘܢ ܩܠܐ. ܝܠܗ ܢܛܘܪܬܐ، ܟܐ ܙܝܚܐ ܒܐܢܫ̈ܐ ܘܫܘܬܐܣ̈ܐ ܡܩܪܘܢ̈ܐ ܕܦܘܠܚܢܐ ܛܒܐ، ܘܟܐ ܓܠܝܐ ܠܐܢܝ ܕܥܒܕܝܗܝ ܡܡܛܐ ܓܙܡܬܐ ܘܙܝܢܐ ܠܨܒܘܬܢ ܐܫܘܪܝܬܐ. ܐܗܐ ܓܪܐ ܘܡܫܬܐܠܢܘܬܐ ܐܢܢܩܝܐ ܝܠܗ ܒܗܝ ܕܠܝܬܠܢ ܚܕ ܫܘܠܛܢܐ ܐܫܘܪܝܐ. ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܟܐ ܗܝܡܢܐ ܕܟܠ ܚܕܐ ܐܘܡܬܐ ܗܘܐ ܠܗ ܡܪܘܬܐ، ܦܪܝܫܐܝܬ ܐܘܡܬܐ ܐܫܘܪܝܬܐ. ܐܫܘܪ̈ܝܐ ܚܫܝܚ̈ܐ ܝܢܐ ܘܣܢܝܩ̈ܐ ܝܢܐ ܠܦܘܠܚܢܐ ܓܘ ܓܓܠ̈ܐ ܓܘܢܝ̈ܐ ܘܦܘܠܝܛܝܩܝ̈ܐ، ܐܝܟ ܚܕܐ ܐܘܡܬܐ ܥܠܡܝܬܐ، ܐܝܟ ܟܠ ܚܕܐ ܐܘܡܬܐ ܐܚܪܬܐ ܚܕܬܐ ܟܫܝܪܬܐ. ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܒܬ ܡܩܘܝܐ ܘܣܢܕܐ ܠܦܪ̈ܨܘܦܐ ܘܠܫܘܬܐܣ̈ܐ ܒܫܘܬܦܬܐ ܕܦܘܠܚܢܢ ܠܫܬܘܣܐ ܐܬܘܪ ܚܐܪܬܐ ܘܥܠܡܝܬܐ. ܩܘܝܡܐ ܕܟܝܐ. ܗܠ ܕܨܦܝܬܐ ܡܢ ܓܘܢ ܠܐ ܫܪܝܐ، ܐܘܡܬܢ ܡܢ ܫܓܘܫܝܐ ܠܐ ܫܠܝܐ. ܗܠ ܕܣܪܘܢܢ ܠܐ ܚܙܚ ܠܗܘܢ، ܚܒܪ̈ܘܬܢ ܠܐ ܝܕܥܚ ܠܗܘܢ. ܐܢ ܐܠܕܒܒܢ ܒܐܝܕܐ ܕܓܢܢ ܠܐ ܩܛܠܚ ܠܗ، ܛܥܡܐ ܕܩܘܝܡܐ ܘܚܐܪܘܬܐ ܠܐ ܝܕܥܚ ܠܗ. ܥܕܢܐ ܝܠܗ ܕܗܘ ܦܠܫܐ ܓܘܝܐ ܫܪܚ ܠܗ، ܕܝܢܢ ܡܢ ܕܡܐ ܕܓܠܦܢܢ ܘܣܪܘܢܢ ܦܪܥܚ ܠܗ. ܛܘܒܠܬܐ ܕܓܘ ܩܝܣܐ ܘܡܢ ܓܢܗ ܒܘܫ ܚܪܒܐ ܝܠܗ ܡܢ ܐܪܥܐ ܕܦܪܡܢܗ. ܓܘ ܚܕܐ ܓܢܬܐ ܐܢ ܗܘܐ ܚܕ ܓܘܫܡܐ ܚܡܝܩܐ، ܚܢܦܘ ܒܬ ܗܘܐ ܠܥܛܪܐ ܕܘܪܕܐ ܚܢܝܩܐ. ܐܢ ܚܙܐ ܠܘܟ ܕܪܒܐ ܠܕܪܥܢܘܟ ܦܪܘܡ ܠܗ، ܠܐ ܫܒܘܩ ܡܛܐ ܠܪܘܫܢܘܟ. ܐܢ ܚܙܐ ܠܘܟ ܓܪܝܒܐ ܠܩܨܘܟ ܘܩܕܠܘܟ ܓܪܘܕ ܠܗ، ܠܐ ܫܒܘܩ ܟܪܚܐ ܠܪܥܝܢܘܟ. ܚܙܡܢ̈ܐ ܣܢܝܢ̈ܐ ܙܪܥܐ ܣܪܘܢ̈ܐ، ܐܢܫ̈ܐ ܓܣܣܢ̈ܐ، ܟܗܢ̈ܐ ܚܛܝܢ̈ܐ ܘܡܗܕܝܢ̈ܐ ܣܦܝܢ̈ܐ، ܐܢ ܠܐ ܕܫܕܫܬ ܠܗܘܢ، ܒܠܣܬ ܠܗܘܢ، ܚܢܩܬ ܠܗܘܢ، ܦܪܟܬ ܠܗܘܢ، ܦܬܦܬܬ ܠܗܘܢ، ܡܩܕܬ ܠܗܘܢ ܘܦܪܩܬ ܠܗܘܢ، ܠܐ ܥܒܪܬ ܓܘ ܡܠܟܘܬܐ ܕܫܡܝܐ، ܘܐܘܡܬܘܟ ܙܐ ܗܠ ܐܒܕ ܡܢ ܚܪܒܐ ܠܐ ܫܠܝܐ. ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܗܘܐ ܒܪܝܟܐ ܝܘܡܐ ܕܚܡܫܒܫܒܐ ܒܗܝܒܝ ܝܘܢ ܗܠ ܐܕܝܐ ܗܘܝܘܟܘܢ ܨܦܝܝ ܝܘܡܐ. ܡܢܕܪܫ ܐܬܝܢ ܥܠ ܦܪܣ ܚܙܘܐ ܐܘܡܬܢܝܬܐ ܐܫܘܪܝܬܐ، ANBsat، ܘܝܘܢ ܥܡ ܚܒܪܝ ܡܝܩܪܐ ܢܝܢܘܣ ܬܪܢܝܢ، ܫܬܐܣܢܐ ܕܐܗܐ ܝܘܕܥܐ، ܘܒܬ ܗܘܝ ܠܢ ܚܕܐ ܕܢܐ ܬܦܩܬܐ، ܘܐܝܬ ܠܝ ܒܘܩܪܐ ܩܕ ܦܝܫ ܗܘܐ ܡܢ ܫܒܬܐ ܕܥܒܪܗ، ܩܕ ܒܬ ܗܓܚ ܥܠܗ. ܗܘܝܡܘܢ ܥܡܢ ܩܐ ܡܬܚܐ ܕܚܕ ܣܥܬ ܡܢ ܐܕܝܐ. ܫܠܡܐ ܥܠܘܟ ܚܒܪܝ، ܕܐܟܝ ܝܘܬ؟ ܫܠܡܐ ܥܠܘܟ ܘܫܠܡܐ ܥܠ ܟܠ ܒܢܝ̈ ܐܘܡܬܝ ܡܘܚܒ̈ܐ، ܩܕ ܐܕܝܘܡ ܒܣܦܪܐ ܝܢܐ ܩܕ ܚܕܟܡܐ ܚܒܪ̈ܢܐ ܡܢܢ ܫܡܥܝ، ܩܕ ܕܐܟܝ ܟܐ ܡܨܐ ܐܗܐ ܐܘܡܬܐ ܐܙܠܐ ܠܩܕܡܐ ܓܘ ܫܘܠܢܐ، ܓܘ ܚܩܠܐ ܕܐܘܡܬܢܝܘܬܐ، ܫܒܘܩ ܡܢ ܐܚܟܝ ܝܬܒܚ ܘܗܒܣ ܗܡܙܡܚ. ܩܕܡ ܐܙܠܚ ܬܡܐ ܒܥܝܢ ܒܩܪܢ ܒܣ ܠܒܘܟ. ܚܕ ܫܒܬܐ ܕܥܒܪܗ ܚܕ ܢܘܗܪܐ ܟܪܝܐ ܝܗܒܠܘܟ، ܒܥܝܢ ܚܙܢ ܐܕܝܐ ܕܐܟܝ ܝܘܬ. ܟܠܢ ܗܫ ܒܩܘܪܐ ܝܢܐ ܡܢܝ، ܒܥܝ ܝܕܥܝ ܒܣܘܟ ܣܒܒ ܝܢܐ ܚܕܟܡܐ ܢܝܪܢ، ܐܡܪܚ ܐܗܐ ܐܘܡܬܐ ܒܥܝܐ ܐܙܠܐ ܠܩܕܡܐ، ܢܝܢܘܣ ܓܪܓ ܗܘܐ ܡܢܗ. ܕܐܟܝ ܝܠܗ ܢܝܢܘܣ ܗܕܐ؟ ܗܡܢ، ܐܢܐ ܩܐ ܪܒܐ ܡܢ ܪ̈ܚܡܝ ܩܕ ܬܠܝܦܘܢ̈ܐ ܥܒܝܕܐ ܝܢܐ، text ܥܒܝܕܐ ܝܢܐ، ܗܪ ܒܦܨܠܐ ܦܪ̈ܝܫܐ ܦܪ̈ܝܫܐ ܩܕ ܒܩܘܪܐ ܒܘܬ ܣܠܡܬܘܬܝ. ܐܡܪܐ ܗܘܐ ܓܪܓ ܗܫܝܪ ܗܘܝܬ ܡܢ ܓܢܘܟ، ܣܠܡܬܘܬܘܟ ܫܘܠܐ. ܐܢܐ ܐܡܪܐ ܗܘܐ ܒܠܐ، ܗܘ ܕܒܪܝ ܝܠܗ، ܝܠܗ ܘܠܝܬܐ ܕܐܘܢ ܩܕ ܚܡܝ ܠܝ ܣܠܡܬ، ܩܕ ܥܒܕܢ ܗܘ ܫܘܠܐ ܩܕ ܐܘܢ ܒܥܝܐ ܝܠܗ. ܘܐܗܐ ܚܕ ܡܢܕܝ ܠܐ ܝܠܗ ܩܕ ܐܢܐ ܡܢܗ ܛܠܒܢ، ܝܢ ܐܘܢ ܪ̈ܚܡܐ ܥܒܕ ܥܠܝ ܝܢ ܠܐ. ܐܘܢ ܘܠܝܬܗ ܐܗܐ ܝܠܗ. ܐܝܬܐ ܐܢ ܡܘܬܝ ܠܗ ܥܠ ܦܬܐ ܕܐܗܐ ܐܪܥܐ، ܒܣ ܐܘܢ ܕܐ ܝܕܥ ܡܘܓܪܐ ܢܛܪܝ. ܐܝܢܐ ܡܢ ܕܗܘ ܓܒܐ ܐܚܪܢܐ ܩܕ ܐܢ ܕܘܙܘܬܐ ܩܝܡܚ ܒܥܝܚ ܒܩܪܚ ܕܐܟܝ ܝܘܢ، ܗܡܢ، ܦܠܓܐ ܕܐܚܪ ܠܒܐ ܠܡܕܐ ܬܪܝ ܓܒܢ̈ܐ، ܬܢܝ ܓܢܝ ܚܒܪܐ ܠܝܬ ܠܝ، ܐܝܢܐ ܗܕܟܐ ܕܫܡܝܢ ܩܕ ܥܠܝ ܦܠܝܚܐ ܝܢܐ. ܐܝܬ ܠܗ ܓܒܐ ܝܡܢܐ ܘܓܒܐ ܟܦܠܐ. ܓܒܐ ܟܦܠܐ ܡܪܐ ܦܬܝܚܐ ܠܢ ܚܕܟܡܐ ܘܪ̈ܝܕܐ ܘܬܪܝ ܕܢ stent ܡܘܬܝ ܠܢ ܬܡܐ. ܐܚܟܝ ܦܝܫ ܠܗ ܠܐ ܓܒܐ ܕܪܣܬܐ ܒܚܫܒܢ. ܓܒܐ ܕܝܡܢܐ ܦܝܫ ܠܗ، ܐܘܢ، ܚܕ ܝܪܚܐ ܐܚܪܢܐ ܒܠܟܐ ܐܚܪܢܐ ܐܫܘܠܐ ܥܒܕܝ ܠܗ، ܘܪ̈ܝܕܐ ܦܬܚܝ ܠܗܘܢ. ܐܝܢܐ ܩܐ ܐܕܝܐ ܩܕ ܒܥܝܢ ܬܢܢ ܩܐ ܟܠܘܟܘܢ، ܒܚܝܠܐ ܕܡܪܝܐ ܕܘܙܘܬܐ ܣܠܡܬܘܬܝ ܕܪܬ ܠܗ ܫܘܦܐ ܘܪܒܐ ܒܚܕܘܬܐ، ܡܘܓܕ ܝܥܢܝ ܚܝܘܬܝ ܒܚܝܐ ܝܘܢ ܝܘܡܐܝܬ، ܡܢ ܫܘܠܝ ܕܐ ܠܐ ܡܒܨܪܢ ܘܠܐ ܫܠܢ ܡܢ ܦܘܠܚܢܐ ܩܫܝܐ ܓܘ ܚܝܘܬܐ. ܐܝܐ ܗܡܘܢܘܢ ܐܝܡܐ ܓܘܡܐ ܪܒܐ ܒܚܕܝܐ ܝܘܢ ܚܒܪܐ ܡܚܕܝܢܐ، ܣܒܒ ܒܚܝܠܐ ܕܐܠܗܐ ܩܐ ܝܪܚܐ ܕܒܐܬܝܐ ܝܠܗ ܡܝܠܐ ܕܝܘܟ ܒܬ ܗܘܝ ܡܢܕܪܫ zero. ܒܫܪܬ ܡܢ ܩܕܡܬܐ ܒܪܚܛܐ. ܐܚܪܢܐ ܐܕܝܐ ܩܕ ܦܠܓܐ ܕܠܒܝ ܐܬܚ ܥܒܝܕܘܢܐ ܕܘܢ ܒܕܡܝܐ ܥܠ ܚܕ ܡܘܓܕ ܝܥܢܝ ܫܒ ܚܕ ܓܘܢܩܐ ܕ17، 18. ܪܒܐ ܨܦܝܝ. ܐܝܢܐ ܗܝ ܥܕܢܬܐ ܕܦܠܓܐ ܐܚܪܢܐ ܩܕ ܥܒܕ ܠܗܘܢ ܒܚܫܒܢ ܗܠ 14، 15 ܒܬ ܡܛܢ. ܪܒܐ ܒܚܕܝܐ، ܒܚܝܠܐ ܕܐܠܗܐ ܗܘܝܬ ܗܡܫܐ ܣܠܡܬ. ܗܪ ܕܦܘܠܚܢܐ ܩܐ ܐܘܡܬܐ ܦܠܚܬ ܘܐܙܠܚ ܠܩܕܡܐ ܡܘܕܝ. ܒܣܝܡܐ ܥܙܝܙܐ. ܕܐܕܝܐ ܒܫܪܚ ܒܚܘܪܙܢ، ܒܫܪܢ ܒܒܘܩܪܝ ܩܕ ܫܒܬܐ ܕܥܒܪܐ ܦܝܫ ܠܗܘܢ ܠܐ ܦܘܪܩܐ ܠܢ. ܐܝܟ ܡܢܕܪܫ ܐܝܟ ܬܠܬܐ ܣܗܡ̈ܐ ܒܬ ܥܒܕܚ ܠܗ، ܫܪܝܬܐ ܒܣ ܕܡܘܕܝ ܡܢܕܝܢ̈ܐ ܒܥܝܚ ܗܡܙܡܚ، ܚܪܬܐ ܒܗܓܚ ܥܠܗ ܘܚܪܬܐ ܚܕ ܓܡܪܐܝܬ، ܓܕܝܡܐܝܬ ܓܡܥܚ ܠܗܘܢ ܥܠ ܕܐܠܗܐ. So، ܒܘܩܪܝ ܩܕܡܝܐ ܝܠܗ ܩܕ ܗܘܡܙܡ ܠܢ ܩܕ ܫܘܬܦܘܝܬ̈ܐ، ܫܘܬܐܣ̈ܐ ܡܪܕܘܬܢܝ̈ܐ ܐܝܬ ܗܘܐ. ܐܝܬ ܗܘܡܙܡ ܠܢ ܥܠ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܩܕ ܐܝܬ ܗܘܐ ܠܢ، ܘܗܕܐ ܗܘܓܝ ܠܢ ܥܠ ܡܢܕܝܢ̈ܐ ܐܚܪ̈ܢܐ ܩܕ ܐܝܬ ܗܘܐ ܒܥܒܕܚ ܗܘܐ. ܡܢ ܟܠ ܕܐܢܝ ܡܢܕܝܢ̈ܐ، ܐܢܐ ܐܘܠ ܒܗܓܐ ܒܚܫܒܢ ܝܗܘܐ ܫܢܬܐ 2010، ܐܝܓܗ ܕܗܘܡܙܡ ܠܢ ܡܝܕܠ ܐܡܪܘܟ ܩܕ ܐܗܐ ܫܘܠܐ ܒܥܝܬ ܫܪܬ. ܕܘܙ. ܩܡܘܕܝ ܝܘܕܥܐ، ܩܡܘܕܝ TV؟ ܡܘܕܝ ܝܗܘܐ؟ ܒܠܐ ܡܢ ܩܕܡ ܐܢܐ ܐܗܐ ܡܘܓܕ ܝܥܢܝ ܦܘܢܝܐ ܕܝܘܟ ܝܗܒܢ، ܝܠܐ ܠܐܟܐ ܚܘܕܪܢܐ ܡܢ ܚܕܟܡܐ ܫܘܠܢ̈ܐ ܕܩܕ ܓܘ ܕܐܢܝ ܡܬܚܐ ܕܕܥܒܪ ܩܕ AMB ܥܒܝܕܬܐ ܝܠܗ، ܘܚܕܟܡܐ ܠܘܩܛ̈ܐ ܪܒܐ ܙܥܘܪ̈ܐ ܙܥܘܪ̈ܐ ܡܘܬܒܐ ܝܢܐ ܬܡܐ، ܐܗܐ ܡܚܙܝܚ ܠܗ ܩܕ ܚܪܬܐ ܥܠ ܕܐܝܢ ܐܚܢܢ ܐܡܨܚ ܗܓܚ. ܐܢ ممكن ܝܠܗ ܐܗܐ video clip ܩܕ ܪܒܐ ܟܪܝܐ ܒܪܝܘܬܘܢ، ܐܗܐ ܐܢ ܡܚܙܝܚ ܠܗ ܩܕ ܚܪܬܐ ܕܪܚ ܥܠ ܦܘܢܝܐ ܕܡܝܩܪܐ ܓܘܙܦ. ܐܚܢܢ ܠܐ ܝܘܚ ܐܬܝܐ ܩܐ ܙܘܙܐ ܦܘܠܚܢܐ. ܐܚܢܢ ܠܐ ܝܘܚ ܐܬܝܐ ܩܐ ܫܡܐ ܦܘܠܚܢܐ. ܐܚܢܢ ܐܬܝܐ ܝܘܚ ܩܐ ܐܘܡܬܐ ܦܠܚܚ، ܐܝܟ ܚܕ ܪܓܐ. ܚܫܒܢܝܬܘܢ ܠܢ ܐܝܟ ܪ̈ܓܘܬܐ ܕܐܗܐ ܐܘܡܬܐ، ܘܟܘܡܐ ܕܐܝܬ ܠܘܟܘܢ، ܒܠܟܐ ܛܥܢܐ ܕܐܝܬ ܠܘܟܘܢ ܡܬܝܬܘܢ ܠܗ ܪܘܫܢܢ، ܐܚܢܢ ܒܬ ܩܒܠܚ ܠܗ. ܐܢ ܐܢܝ ܐܢܫ̈ܐ ܕܩܕ ܐܕܝܘܡ ܗܝܡܢܘܬܐ ܐܝܬ ܠܗܘܢ ܥܠ ܡܫܝܚܐ، ܐܢ ܐܝܬ ܠܗܘܢ ܗܝܡܢܘܬܐ ܥܠ ܡܫܝܚܐ، ܝܕܥܝ ܩܕ ܐܕܝܘܡ ܐܘܡܬܐ ܕܝܢ ܥܠ ܙܩܝܦܐ ܡܚܝܐ ܝܢܐ ܘܐܝܢ ܗܝܪܬܐ ܣܢܝܩܬܐ ܝܠܗ. ܐܗܐ ܝܠܗ ܒܝܬܐ ܕܐܘܡܬܐ. ܐܚܢܢ ܓܪܘܣܚ ܠܗܘܢ ܐܢܝ ܝܠ̈ܐ ܙܥܘܪ̈ܐ ܕܩܕ ܠܐ ܝܢܐ ܕܓܢܢ، ܐܝܢܐ ܒܢܘܢ̈ܐ ܕܐܘܡܬܢ ܝܢܐ. ܐܢ ܐܝܬ ܠܗܘܢ ܗܝܡܢܘܬܐ ܥܠ ܡܫܝܚܐ، ܝܕܥܝ ܩܕ ܐܕܝܘܡ ܐܘܡܬܐ ܕܝܢ ܥܠ ܙܩܝܦܐ ܡܚܝܐ ܝܢܐ ܘܐܝܢ ܗܝܪܬܐ ܣܢܝܩܬܐ ܝܠܗ. ܐܗܐ ܒܬܪܝ ܡܢܕܝܢ̈ܐ ܓܚܟܐ ܘܕܒܝܩܐ ܗܠ ܐܕܝܐ. ܐܠܗܐ ܪܒܐ ܠܐ ܓܚܟ، ܐܝܢܐ ܒܬܪܝ ܡܢܕܝܢ̈ܐ ܪܒܐ ܓܚܟܐ ܘܕܒܝܩܐ. ܚܕ ܗܘ ܐܢܫܐ ܝܠܗ ܩܕ ܟܡܐ ܕܡܚܝܐ ܝܠܗ ܓܘ ܪܫܗ ܘܨܠܐ ܠܬܚܬ، ܐܢܫ̈ܐ ܓܪܘܒܐ ܝܢܐ ܡܣܩܝ ܠܗ ܠܥܠ، ܐܘܐ ܬܝܒܐ ܝܠܗ ܓܚܟܐ، ܐܡܪܐ ܐܢܫ̈ܐ ܐܢܐ ܡܚܝܐ ܝܘܢ ܨܠܐ ܠܬܚܬ، ܐܚܬܘܢ ܡܐ ܝܬܘܢ ܒܥܝܬܘܢ ܡܣܩܝܬܘܢ ܠܝ؟ ܐܝܬ ܗܘ ܐܚܪܢܐ ܕܝܠܗ، ܐܠܗܐ ܒܥܝܐ ܝܠܗ ܡܣܩ ܠܗ ܠܥܠ، ܘܟܠܗ ܕܘܢܝܐ ܒܥܝܐ ܓܪܫܐ ܠܗ ܡܨܠܝܐ ܠܗ ܠܬܚܬ. ܐܠܗܐ ܐܡܪܐ ܡܐ ܝܬܘܢ ܐܚܬܘܢ ܩܕ ܒܥܝܬܘܢ ܠܐ ܫܒܩܝܬܘܢ ܐܗܐ ܐܢܫܐ ܝܣܩ ܠܥܠ؟ ܐܝܬ ܐܕܝܐ ܪܒܐ ܐܢܫ̈ܐ ܒܚܫܒܐ ܝܢܐ ܩܕ ܐܕܝܐ ܒܥܝ ܟܠܝ ܩܡ ܕܝܝ، ܩܕ ܬܢܝ ܡܨܠܝܚ ܠܗܘܢ ܠܬܚܬ. ܐܝܢܐ ܗܘ ܕܒܝܩܐ ܝܠܗ ܡܣܘܩܐ ܝܠܗ ܠܥܠ، ܡܣܟܢܐ ܐܢ ܐܕܝܐ ܟܡܐ ܐܠܗܐ ܓܚܟܐ ܝܠܗ ܒܕܐܢܝ. ܫܦܝܪܐ ܫܘ ܥܒܝܕ ܗܘܐ ܝܠܗ، ܗܘܝ ܒܣܝܡܐ. ܠܐܟܐ ܡܢ ܫܪܝܬܐ ܗܠ ܦܪܩܬܐ، ܡܚܙܘܝܐ ܝܠܗ ܩܕ AMB ܐܬܝܬܗ ܥܠ ܐܝܬܘܬܐ، ܘܦܘܠܚܢܐ ܕܩܕ ܒܥܝܐ ܥܒܕܐ ܠܗ ܡܘܕܝ ܝܠܗ، ܘܓܪܝ ܗܘ ܫܘܠܐ ܥܒܕܐ ܠܗ. ܠܐ ܡܨܐ ܠܐ ܥܒܕܐ ܠܗ ܗܘ ܡܢܕܝ ܕܩܕ ܗܡܙܘܡܐ ܝܠܗ. ܐܚܪܢܐ، ܝܘܕܥܐ، media، ܝܠܗ ܪܒܐ ܐܢܢܩܝܬܐ ܓܘ ܚܕ ܐܘܡܬܐ. ܒܚܫܒܢ ܗܘ ܣܗܡܐ ܪܒܐ ܙܒܘܢ ܘܩܕ ܐܝܬ ܗܘܐ ܓܘܗ ܪܒܐ ܒܨܘܪܝܬܐ ܓܘ ܐܘܡܬܐ ܕܝܢ ܦܪܝܫܘܬ. ܕܘܙ. ܐܡܐ ܓܘ ܐܡܐ، ܘܒܥܝܬ ܩܕ ܡܚܙܝܬܘܢ ܡܢܕܝܢ̈ܐ ܩܕ ܗܘܝܐ ܝܢܐ ܓܘ ܐܘܡܬܢ، ܓܘܢܚ̈ܐ ܕܩܕ ܒܪܝܐ ܝܢܐ، ܡܢܕܝܢ̈ܐ ܨܦܝܝ ܕܩܕ ܗܘܝܐ ܝܢܐ، ܦܘܠܚܢ̈ܐ ܕܩܕ ܗܘܝܐ ܝܢܐ، ܒܝܕ ܫܘܬܐܣ̈ܐ، ܫܘܬܦܘܝܬ̈ܐ ܡܘܕܝ، ܘܗܪ ܗܕܟܐ ܡܚܙܝܬܘܢ ܐܢܝ ܒܚܫܒܢ ܫܘܠܢ̈ܐ ܠܐ ܨܦܝܝ ܩܕ ܦܝܫܐ ܝܢܐ ܥܒܝܕܐ ܒܚܕܟܡܐ ܓܘܫܡܐ ܝܢ ܦܪܨܘܦܐ ܘܡܢܕܝ. ܡܝܩܪܐ ܓܘܙܦ، ܒܝܕܥܝܐ ܝܘܚ media ܝܠܗ ܚܕ ܡܢܕܝ ܪܒܐ ܪܒܐ ܐܢܢܩܝܬܐ ܓܘ ܚܝܘܬܐ ܕܚܕ ܐܘܡܬܐ. ܕܘܙ. ܐܝܢܐ ܐܢ ܨܦܝܝ ܓܫܩܚ، ܓܘ ܟܠ ܐܘܡܘܬ̈ܐ ܐܝܬܢ ܪܒܐ ܦܪ̈ܝܫܐ media. ܕܘܙ. ܚܕܟܡܐ media ܐܝܬܢ ܩܕ ܐܚܟܝ ܗܕܟܐ ܕܐܟܝ ܢܗܪܐ ܒܓܪܝܐ ܝܠܗ ܢܝܚܐ ܐܙܠܝ ܥܠܗ ܘܡܘܓܒ ܬܢܝ ܚܕ entertainment ܗܘܝܐ، ܚܕ ܡܢܕܝ ܗܘܝܐ، ܗܘܝ ܬܡܐ ܩܐ ܕܗܘ ܫܘܠܐ. ܕܘܙ. ܐܝܢܐ ܪܒܐ ܚܕܟܡܐ ܫܡܢ̈ܐ ܒܝܕܥܝܐ ܝܘܚ ܓܘ ܟܠ ܕܐܗܐ ܒܪܝܬܐ، ܩܕ ܚܕܟܡܐ media ܟܠܝܐ ܝܢܐ، ܩܕ ܡܝܬܝ ܠܗ ܩܠܐ، ܘܩܠܐ ܕܩܕ ܓܪܓ ܦܐܫ ܡܘܡܛܝܐ ܥܠ ܢܬܝܬ̈ܐ ܕܟܠ ܕܘܢܝܐ. ܚܕ ܡܢܗ ܝܠܗ ܬܢܚ CNN، ܚܕ ܡܢܗ ܝܠܗ Fox، ܚܕ ܡܢܗ ܝܠܗ Al Jazeera، ܚܕ ܡܢܗ ܝܠܗ ܐܝܟ ܬܢܚ DW، ܠܐ ܝܘܢ ܒܝܕܥܝܐ ܐܝܬ ܓܪܡܢܝܐ ܝܠܗ. ܐܝܬ ܦܪ̈ܝܫܐ ܦܪ̈ܝܫܐ ܕܘܟܢ̈ܐ، ܐܝܬܢ ܩܕ ܚܕܟܡܐ media ܐܝܬܢ ܩܕ ܒܟܠܝܐ ܝܢܐ ܚܕ، ܐܝܟ ܡܘܓܒ ܬܢܝ، ܚܒܪܐ ܕܓܢܝܗܝ ܠܒܠܝ ܠܗ ܠܩܕܡܐ. ܐܚܢܢ ܓܘ ܐܘܡܬܐ ܕܝܢ، ܕܐܟܝ ܕܫܒܬܐ ܕܥܒܪ، ܐܚܢܢ ܥܠ ܕܐܗܐ ܡܢܕܝ ܗܘܓܝ ܠܢ، ܠܐ ܩܕ ܟܝܢܐܝܬ ܐܚܢܢ ܗܘܝ ܠܢ ܣܢܝܬܐ، ܝܢ ܥܠ ܦܘܠܚܢܐ ܕܚܕ ܡܢ ܕܐܢܝ ܓܘܢܩ̈ܐ ܚܡܬ̈ܐ ܕܝܢ ܗܘܝ ܠܢ ܫܟܘܬܐ. ܐܝܢܐ ܓܘ ܡܨܝܬܐ ܠܐ ܗܘܝܐ ܩܕ ܐܡܨܝ ܚܕ ܕܐܢܐ media ܦܬܚܝ ܠܗ، ܩܕ ܗܘܝܐ non-profit organization، ܩܕ ܗܘܝܐ ܡܘܓܒ ܬܢܝ ܪܒܐ ܫܦܝܪܬܐ، smooth، ܗܕܟܐ ܒܪܚܛܐ ܥܠ ܦܬܐ ܕܐܗܐ ܢܗܪܐ. ܐܚܢܢ ܒܐܬܝܐ ܝܘܚ ܚܕ media ܦܬܚܐ ܝܘܚ، ܩܕ ܡܬܘܒܐ ܝܘܚ mission statement ܓܘܗ. ܩܕ ܟܠ ܕܘܢܝܐ ܡܕܘܥܐ ܝܘܚ، ܩܕ ܐܚܢܢ ܡܘܕܝ ܦܨܘܠܝܬ̈ܐ ܒܫܩܠܐ ܝܘܚ، ܘܡܘܕܝ ܦܨܘܠܝܬ̈ܐ ܒܬ ܫܩܠܚ ܠܗܘܢ، ܩܐ ܫܩܠܬܐ ܕܙܕܩ̈ܐ ܕܐܗܐ ܐܘܡܬܐ. ܬܡܐ ܐܢ ܨܦܝܝ ܓܫܩܬ، ܕܘܢܝܐ ܫܚܠܘܦܐ ܝܠܗ. ܝܥܢܝ AMB ܒܐܬܝܐ ܝܠܗ ܗܘܝܐ ܝܠܗ ܚܕ ܕܐܢܐ ܟܬܘܐ ܓܘ ܥܝܢܐ ܕܪܒܐ ܪܒܐ ܐܢܫ̈ܐ ܩܕ ܗܠ ܐܕܝܐ ܗܩܘܝܬܢ ܙܕܩܢ ܕܘܫܬܫܐ ܝܢܐ. ܘܗܘܝܐ ܝܠܗ ܚܕ ܕܐܢܐ target ܩܐ ܕܐܢܝ ܐܢܫ̈ܐ ܩܕ ܡܢ ܓܘܝܗܝ ܦܘܠܚܢܐ ܝܢܐ ܩܐ ܢܘܟܪ̈ܝܐ، ܩܕ ܐܢܝ ܐܡܨܝ ܫܡܛܝ ܠܗ ܐܗܐ media ܒܟܠ ܐܘܪܚܐ ܕܗܘܝܐ ܗܘܝܬܐ، ܕܐܟܝ ܕܐܢܝ ܥܠ ܡܥܫܐ ܕܢܘܟܪ̈ܝܐ، ܥܠ ܕܗܘ ܦܘܪܬܘܚܐ ܠܚܡܐ ܫܚܬܢܐ ܕܢܘܟܪ̈ܝܐ ܩܕ ܐܕܝܘܡ ܒܐܟܠܐ ܝܢܐ ܡܢ ܥܠ ܕܗܘ ܣܘܦܪܐ، ܒܐܬܝܐ ܝܢܐ ܡܢ ܓܘܝܗܝ ܩܐ ܕܝܢ ܫܡܛܝ. ܕܐܟܝ ܕܒܝܕܥܝܐ ܝܢܐ mission statement ܐܢ ܐܚܢܢ ܬܘܢܝܐ ܠܢ، ܕܘܢܝܐ ܩܠܒ ܠܗ ܥܠܢ. ܕܘܢܝܐ ܩܠܒ ܠܗ. ܘܒܕܐܗܐ ܦܨܠܐ ܗܘܝܐ ܝܠܗ ܩܕ ܐܚܢܢ ܐܕܝܘܡ ܦܝܫܐ ܝܘܚ ܕܘܙܘܬܐ ܕܝܢܐ، ܠܐ ܒܢܗܩܘܬܐ، ܘܥܕܢܐ ܕܐܡܪܐ ܝܘܬ ܩܡܘ ܐܗܐ AMB ܫܘܬܐܣܐ ܠܘܟܘܢ، ܐܚܢܢ ܚܙܐ ܠܢ ܠܝܬܢ ܗܝܟ ܚܕ ܦܨܠܐ ܕܕܝܢܬܐ ܐܝܟ ܚܕ society، ܐܝܟ ܚܕ ܐܘܡܬܐ ܐܚܪܬܐ، ܠܝܬܢ ܕܝܢܬܐ ܩܕ ܗܘܝܐ ܗܘܝܬܐ ܚܕ ܥܠ ܕܗܘ ܐܚܪܢܐ، ܘܠܐ ܝܠܗ ܗܘܝܬܐ challenge. ܒܥܝܢ ܐܢܐ ܚܘܒܐ ܕܝܘܟ ܝܕܥܢ ܟܡܐ ܝܠܗ ܥܡܩܘ ܘܕܘܙ ܝܠܗ ܩܐ ܐܘܡܬܐ ܕܝܝ. ܒܐܬܝܐ ܝܘܢ ܗܘ ܚܘܒܐ ܕܝܘܟ challenge ܥܒܕܢܗ. ܒܐܬܝܐ ܝܘܢ ܒܬ ܩܪܢ ܒܝܘܟ ܩܕ ܚܙܢ ܐܢܬ ܗܠ ܐܝܟܐ ܐܗܐ ܐܘܡܬܐ ܒܝܗ ܥܒܕ، ܘܟܡܐ ܒܬ ܕܒܚܬ ܡܢ ܚܝܘܟ ܩܐ ܕܐܗܐ ܐܘܡܬܐ. ܘܒܐܬܝܐ ܝܘܚ ܓܘ ܕܐܗܐ AMB، ܗܡܙܘܡܐ ܝܘܚ ܚܕܟܡܐ ܡܢܕܝܢ̈ܐ ܩܕ ܒܥܝܢ ܚܙܢ ܓܘܙܦ، ܐܢ ܝܠܗ ܕܓܠܐ، ܐܢܐ ܓܪܓ ܠܐܟܐ ܕܘܓܠܗ ܦܠܛܢ ܠܗܘܢ. ܕܐܟܝ ܟܐ ܡܨܢ ܦܠܛܢ ܠܗܘܢ؟ Challenge ܥܒܕܢ ܚܘܒܗ. ܚܙܢ ܟܡܐ ܒܥܝܐ ܝܘܬ ܐܢܬ ܩܐ ܕܐܗܐ ܐܘܡܬܐ. ܒܚܙܝܐ ܝܘܚ ܡܢ ܟܠ ܕܐܢܝ ܫܘܬܐܣ̈ܐ، ܫܘܬܦܘܝܬ̈ܐ ܕܡܘܓܒ ܬܢܝ، ܕܘܙܘܬܐ ܠܐ ܩܕ ܟܝܢܐܝܬ ܕܐܟܝ ܐܡܪܢ ܐܢܐ ܐܡܨܢ ܣܢܢ ܠܗܘܢ، ܐܝܢܐ ܟܝܢܐܝܬ ܡܢ ܐܝܕܝܗܝ ܗܝܟ ܡܢܕܝ ܠܐ ܦܠܛ. ܕܐܟܝ ܕܓܢܘܟ ܒܝܕܥܝܐ ܝܘܬ، ܟܠ ܫܘܬܦܘܝܬ̈ܐ ܕܝܢ ܝܢܐ ܫܘܬܦܘܝܬ̈ܐ ܡܪܕܘܬܢܝ̈ܐ ܘ social، ܡܘܓܒ ܬܢܝ، ܫܘܬܦܝ̈ܐ. ܫܘܬܦܝ̈ܐ. ܝܥܢܝ ܐܙܠܚ ܬܡܐ، ܟܝ ܫܬܚ، ܥܕܢܢ ܬܠܩܚ ܠܗ، ܐܢ ܐܢܐ ܐܕܝܐ ܐܢܐ ܡܢ ܒܟܬܝ ܟܪܝܒܐ ܝܘܢ، ܐܙܠܢ ܝܬܒܢ ܬܡܐ ܚܕܟܡܐ ܡܢ ܚܒܪ̈ܘܬܝ ܗܡܙܡܢ. ܝܢ ܐܢܬ ܡܢ ܒܪܘܢ ܚܠܬܘܟ ܫܘܪܫܝܐ ܠܝܒܝܐ ܒܝܬܐ ܦܝܫܬ، ܒܐܬܝܐ ܬܡܐ ܚܕ ܝܬܒܚ ܡܘܝܕܠܐ social club ܦܬܚܚ. ܒܕܐܗܐ ܦܨܠܐ، ܐܝܢܐ ܒܚܙܝܐ ܝܘܢ ܐܢܐ ܚܕ ܒܣܗܡܐ ܕܓܢܝ ܐܝܟ ܚܕ ܕܐܢܐ ܦܠܫܐ، ܐܝܟ ܚܕ warrior، ܩܕ ܐܢܐ ܒܥܝܢ ܚܙܢ ܐܘܡܬܐ ܕܝܝ ܓܘ ܡܘܕܝ ܐܝܕܬ̈ܐ ܟܠܝܬܐ ܝܠܗ. ܒܚܙܝܐ ܝܘܢ ܠܝܬܢ ܗܝܟ ܚܕ ܫܘܬܦܘܬܐ ܩܕ ܟܠܝܐ ܐܝܟ ܐܘܪܙܐ ܟܠܝܐ ܘܬܢܝܐ ܓܘ ܟܠ ܕܘܢܝܐ ܐܗܐ ܡܢܕܝ ܐܢܢܣ ܥܒܕܐ ܠܗ، ܩܕ ܐܢܐ ܟܠܝܐ ܝܘܢ ܩܐ ܙܕܩ̈ܐ ܘܗܩܘܝܬ̈ܐ ܕܐܗܐ ܐܘܡܬܝ. ܠܐ ܡܨܐ، ܫܘܬܦܘܬܐ ܝܠܗ ܫܡܗ ܫܘܬܦܘܬܐ. ܠܐ ܝܠܗ. ܐܕܝܐ، ܒܟܠ ܐܝܩܪܝ ܥܠ ܟܠܗ ܒܢܝ̈ ܐܘܡܬܝ. ܐܢ ܨܦܝܝ ܝܕܥܬ، ܐܢܐ ܕܐܟܝ ܥܕܢܐ ܕܐܡܪܐ ܝܘܢ challenge ܥܒܕܐ ܝܘܢ ܩܐ ܚܕܟܡܐ ܐܢܫ̈ܐ، ܩܕ ܝܕܥܢ ܐܢ ܐܢܫ̈ܐ، ܐܬܝ ܡܙܒܛܝ ܚܘܒܝܗܝ. ܠܐ ܝܘܢ ܒܥܝܐ ܒܕܘܓܠܐ ܐܚܟܝ ܗܘܝ ܬܘܢܝܐ ܐܢܐ ܐܬܘܪܝܐ ܝܘܢ، ܐܢܐ ܐܘܡܬܢܝܐ ܝܘܢ، ܐܢܐ ܗܕܟܐ ܗܕܟܐ. ܒܥܝܢ ܚܙܢ ܣܝܦܐ ܝܗܒܢ ܒܐܝܕܝܗܝ، ܚܙܢ ܒܬ ܦܠܫܝ ܝܢ ܠܐ ܦܠܫܝ. ܒܚܙܝܐ ܝܘܢ ܗܝܟ ܚܕ ܡܢܝܗܝ ܐܗܐ ܣܝܦܐ ܠܐ ܝܢܐ ܒܫܩܠܗ ܩܕ ܦܠܫܝ. ܟܠܗ ܢܝܚܘܢܬܐ ܪܫܝܗܝ ܒܟܦܘܢܐ ܒܪܝܡܢܐ. ܐܕܝܐ ܐܚܪܢܐ، ܒܐܬܝܐ ܝܘܚ ܓܘ ܕܐܢܝ challenges ܩܕ ܐܚܢܢ ܥܒܝܕܐ ܝܘܚ ܩܐ ܐܘܝܕܠܐ. ܒܟܠ ܚܕ، ܐܢܐ ܒܟܠ ܚܕ ܠܒܫܬܐ ܩܝܬܐ ܝܘܢ، ܩܕ ܐܚܟܝ ܚܘܒܗ ܐܢܐ ܝܕܥܢ ܟܡܐ ܝܠܗ ܚܝܠܢܐ ܥܠ ܐܘܡܬܗ، ܝܢ ܟܡܐ ܝܠܗ ܚܝܢ ܥܠ ܐܘܡܬܗ، ܐܢܐ ܒܥܝܢ ܐܢܝ ܝܕܥܢ ܠܗܘܢ. ܓܘ ܠܒܘܟ ܐܢܐ ܓܪܓ ܝܕܥܢ، ܓܘ ܪܥܝܢܘܟ ܓܪܓ ܝܕܥܢ. ܓܘ ܐܘܡܬܐ ܕܝܢ ܠܐ ܝܠܗ ܗܘܝܬܐ ܗܠ ܐܕܝܐ ܚܕ ܕܐܢܐ media ܩܕ ܐܬܝܐ ܘܗܘ ܡܢܕܝ ܕܫܪܪܐ ܝܠܗ ܒܥܝܐ ܦܠܛܐ ܠܗ ܡܢܘܟ. ܟܠ media ܕܝܢ ܗܘܝܢܐ ܡܝܬܝ ܡܫܦܪܝ ܚܕ ܩܐ ܕܗܘ ܐܚܪܢܐ، ܐܢܐ ܗܕܟܐ ܥܒܕ ܠܝ، ܐܢܐ ܗܕܟܐ ܚܫ ܠܝ ܘܕܘܓܠ ܠܝ ܘܚܫ ܠܝ، ܘܐܘܡܬܐ ܦܝܫ ܠܗ ܗܪ ܗܕܟܐ ܐܚܪܢܐ ܣܪܓܪܕܢ. ܚܕ ܓܫܩ ܓܘ ܚܕܟܡܐ ܥܕܢܬ̈ܐ، ܐܢܐ ܕܐܟܝ ܕܩܝܪܐ ܝܘܢ، ܦܪܨܘܦܐܝܬ ܕܩܝܪܐ ܝܘܢ، ܘܐܗܐ ܡܢܕܝ ܪܒܐ ܡܘܓܒ ܬܢܝ ܒܚܕ ܚܝܠ ܪܒܐ ܨܠܝܠܬܐ ܬܢܘܝܐ ܝܘܢ، ܕܩܝܪܐ ܝܘܢ ܒܪܒܐ ܐܢܫ̈ܐ ܩܕ ܐܚܟܝ challenge ܥܒܕܢ ܠܗܘܢ. ܚܙܝܐ ܝܘܢ ܐܠܬܝ. ܪܒܐ. ܚܕ ܡܢܝܗܝ ܝܗܘܐ، ܝܥܢܝ ܟܐ ܡܨܢ ܬܢܢ ܬܪܝ ܡܢܝܗܝ ܝܗܘܐ ܕܝܘܝܕ ܕܝܘܝܕ ܘܗܘܪܡܙ ܫܗܝܢ ܓܘ ܐܘܣܬܪܠܝܐ. ܩܕ ܐܢܐ ܕܐ ܒܟܠ ܓܪܝ ܩܝܬܢ، ܓܪܝ ܚܙܢ challenge ܥܒܕܢ ܠܗܘܢ، ܚܙܢ ܐܘܡܬܐ ܐܢ ܟܡܐ ܡܬܘܝܐ ܝܢܐ ܡܢ ܩܕܡ ܐܢܝܘܬܐ، ܡܢ ܩܕܡ ܗܘ ܡܢܕܝ ܕܩܕ ܓܢܝܗܝ ܒܥܝܐ ܝܢܐ ܡܚܙܝ ܠܗ، ܝܢ ܟܠ ܢܝܫܐ ܕܐܝܬ ܠܗܘܢ. ܚܕܟܡܐ ܕܩܪܢ ܒܐܘܝܕܠܐ. ܕܘܙ، ܥܠ ܒܠܝ ܝܠܗ. ܕܘܙ ܝܕܥܬܐ، ܠܐ ܩܕ ܚܕܟܡܐ ܪܒܐ ܚܪܒܐ ܕܩܪܢ ܒܐܘܝܕܠܐ. ܐܢܝ ܥܠ ܬܢܚ media ܕܓܢܗ، ܐܚܢܢ ܥܠ media ܕܓܢܢ. ܐܝܢܐ ܚܕ ܥܕܢܐ ܐܬܐ ܠܗ ܩܕ ܚܕ ܡܢ ܒܢܘܢ̈ܐ ܕܝܢ ܕAMB، ܩܕ ܝܘܚ ܠܐܦܝܠ، ܦܠܗ ܓܘ ܚܕ ܐܘܠܨܢܐ، ܦܠܗ ܓܘ ܚܕ ܩܝܘܢܕܝܢܘܣ. ܩܕ ܚܫ ܠܗ ܣܘܪܝܐ، ܩܕ ܡܢ ܬܡܐ report ܡܝܬܐ، ܩܕ ܐܘܡܬܐ ܕܝܢ ܐܝܟܐ ܟܠܝܬܐ ܝܠܗ، ܡܘ ܥܒܝܕܬܐ ܝܠܗ، ܓܘ ܥܕܢܐ ܕܕܝܪܬܐ ܦܝܫ ܠܗ ܕܒܝܩܐ. ܒܕܗܝ ܠܐ ܣܙܓܪܬܐ ܕܬܚܡܢܝܬ̈ܐ ܩܕ ܐܢܐ ܡܢ ܡܝܩܪܐ ܕܝܘܝܕ ܕܝܘܝܕ ܘܗܘܪܡܙܕ ܫܗܝܢ ܕܗܘܐ ܠܢ، ܐܢܐ ܚܙܐ ܠܝ ܡܢ ܩܕܡ ܐܚܢܢ ܫܪܚ ܚܕ ܫܘܠܐ ܩܕ ܥܒܕܚ ܩܐ ܕܐܗܐ ܒܪܘܢܢ ܩܕ ܦܝܫܐ ܝܠܗ ܓܘ ܐܘܠܨܢܐ، ܐܢܝ ܐܗܐ ܚܒܪܐ ܡܘܡܛܝ ܠܗܘܢ ܥܠ Congress ܕܐܘܣܬܪܠܝܐ، ܩܕ ܚܕ ܡܢ ܝܠܕ̈ܐ ܕAMB ܦܝܫܐ ܝܠܗ ܕܒܝܩܐ ܘܦܝܫܐ ܝܠܗ ܥܓܙܐ، ܘܐܘܢ ܓܪܓ ܦܐܫ ܪܘܦܐ ܘܡܘܓܪ ܬܢܝ، ܗܝܪܬܐ ܣܢܝܩܐ ܝܠܗ. ܠܐܟܐ ܩܐ ܕܝܝ ܚܕ ܡܢܕܝ ܡܚܙܘܝܐ ܝܠܗ ܩܕ ܐܦܢ ܕܐܚܢܢ ܐܝܬܠܢ ܟܬܪܐ ܡܢ ܐܘܝܕܠܐ ܘܠܐ ܝܘܚ ܦܘܪܡܝܐ ܐܘܝܕܠܐ ܓܘ ܕܐܗܐ ܐܘܪܚܐ، ܐܝܢܐ ܥܕܢܐ ܒܚܙܝܐ ܝܘܢ ܡܝܩܪܐ ܕܝܘܝܕ ܕܝܘܝܕ ܝܢ ܗܘܪܡܙܕ ܫܗܝܢ، ܒܚܙܝܐ ܝܢܐ ܐܘܡܬܐ ܕܝܢ ܕܘܠܗ ܒܚܣܪܐ ܚܕ ܕܐܢܐ ܒܪܘܢܐ، ܐܢܝ ܟܘܡܐ ܕܐܝܬܢ ܒܝܠܢ ܡܬܘܝܐ ܝܢܐ ܥܠ ܕܗܘ ܓܒܐ، ܒܪܫܐ ܝܢܐ، ܒܪܚܛܐ ܝܢܐ ܩܐ ܗܝܪܬܐ. ܠܐܟܐ ܒܐܬܝܐ ܝܠܗ ܚܕ ܣܗܕܘܬܐ ܩܕ ܐܢܐ ܒܚܙܝܐ ܝܘܢ ܐܢܝ ܐܢܫ̈ܐ ܠܐ ܝܠܗ ܐܚܟܝ ܗܘܝܬܐ ܩܐ ܫܡܐ ܘܫܘܗܪܐ ܝܢ ܚܕ ܡܢܕܝ، ܥܕܢܐ ܕܒܥܝ ܫܡܐ ܕܐܘܡܬܐ ܡܝܬܝ ܠܗ. ܥܕܢܐ ܒܚܙܝܐ ܝܢܐ ܐܘܡܬܐ ܣܢܝܩܬܐ ܝܠܗ، ܟܠ ܚܕ ܡܢܕܝ ܡܬܘܝܐ ܝܢܐ ܥܠ ܚܕ ܡܪܙܐ، ܒܪܚܛܐ ܝܢܐ ܩܐ ܗܝܪܬܐ. ܩܕ ܐܗܐ ܢܘܝܪܐ ܡܟܡܝ ܠܗ، ܡܝܐ ܒܕܪܝܐ ܝܢܐ ܥܠܘܗ ܝܢ ܚܕ ܡܢܕܝ ܕܓܪܓ ܥܒܕܝ. ܐܕܝܐ ܒܚܙܝܐ ܝܘܚ ܐܚܪܢܐ ܗܪ ܡܢ ܕܗܘ ܦܥܘܐ. ܗܪ ܐܚܪܢܐ ܡܢ ܕܗܘ ܦܥܘܐ. ܒܚܙܝܐ ܝܘܚ ܓܘ ܫܝܟܓܘ، ܐܢܐ ܒܚܙܝܐ ܝܘܢ ܚܒܪܐ ܒܐܬܝܐ ܝܠܗ ܩܕ ܚܕ ܡܢ ܗܕܡ̈ܐ ܕAUA ܘܟܡܐ ܡܢ ܗܕܡ̈ܐ ܕAUA ܒܐܬܝܐ ܝܢܐ، ܚܕ ܝܗܒܠܬܐ ܫܩܠܬܐ ܗܘܝܐ ܝܠܗ ܡܢ ܢܘܩܪ̈ܝܐ. ܐܝܟ ܡܢ ܕܗܘ ܓܘܢܩܐ ܩܘܪܕܝܐ، ܩܕ ܟܠ ܝܘܡܐ ܟܐ ܫܕܪܝ ܠܗ ܓܘ ܕܐܢܝ convention ܕܝܢ، ܩܕ ܗܘܐ ܥܝܢܗ ܥܠ ܟܠ ܕܘܟܢ̈ܐ، ܩܕ ܓܫܩ ܐܬܘܪ̈ܝܐ ܓܘܓܐ ܡܘ ܝܠܗ ܡܘ ܠܐ ܝܠܗ، ܩܕ ܐܡܨ report ܘܝܗܒܠ ܠܗ. ܗܐ. ܐܕܝܐ ܒܥܝܢ ܚܙܢ ܒܟܠ ܐܚܪܢܐ ܐܝܩܪܝ ܩܐ ܕܐܢܝ ܓܘܢܩ̈ܐ ܩܕ ܐܗܐ ܚܡ ܒܫܩܠܐ ܝܢܐ ܥܠ ܐܝܕܬ̈ܐ، ܘܒܥܝ ܚܕ ܝܗܒܠܬܐ ܫܩܠܬܐ ܗܘܝ ܠܗܘܢ ܡܢ ܫܒܒܘܬܢ. ܐܕܝܐ ܐܕܝܘܡ ܒܚܙܝܐ ܝܘܚ ܩܘܪܕܝܐ ܐܝܬܠܗܘܢ ܚܕ ܕܐܢܐ ܩܐ ܓܢܗ ܫܘܠܛܢܐ، ܙܘܪܙܐ ܝܢܐ ܬܡܐ، ܘܡܘܓܪ ܬܢܝ ܫܡܐ ܕܡܘܓܪ ܬܢܝ ܐܪܥܬܢ ܕܐ ܫܘܚܠܦܘ ܝܢܐ ܒܫܡܐ ܕܓܢܗ ܥܒܝܕܘ ܝܢܐ. ܩܕ ܐܝܢ ܒܬ ܗܡܙܡܚ ܠܗ ܥܠ next. ܡܘܓܪ ܬܢܝ ܚܕ ܦܥܘܐ ܐܚܪܬܐ ܝܠܗ ܗܡܙܡܬܐ ܕܥܠ ܫܡܐ ܫܚܠܦܬܐ ܕܚܕ ܐܪܥܐ. ܒܥܝܢ ܚܙܢ ܡܢ ܡܝܩܪܐ ܝܘܣܦ ܪܫܘ، ܝܢ ܟܐ ܩܪܝ ܠܗ ܓܘ ܪܫܘ. ܥܕܢܐ ܗܡܙܘܡܐ ܝܠܗ ܡܢ ܕܐܗܐ ܓܘܢܩܐ، ܡܢ ܕܐܗܐ ܩܘܪܕܝܐ، ܒܥܝܢ ܚܙܢ ܗܘܝܬܐ ܝܠܗ، ܟܘܕ ܐܘܢ ܡܪܐ ܥܠ ܗܩܘܝܬ̈ܐ ܗܡܙܘܡܐ ܝܢܐ، ܥܠ ܒܨܘܪܝܬ̈ܐ ܘܗܕܟܐ ܡܢܕܝܢ̈ܐ. ܒܥܝܢ ܒܩܪܢ ܡܢ ܡܝܩܪܐ ܓܘ ܪܫܘ، ܩܕ ܐܬܢ ܓܘ ܕܐܗܐ ܬܝܒܬܘܟ، ܓܘ ܕܐܗܐ ܗܡܙܡܬܘܟ، ܓܘ ܕܐܗܐ ܝܗܒܠܬܐ ܫܩܠܬܐ، ܩܕ ܐܢܐ ܒܝܕܥܝܐ ܝܘܢ ܟܐ ܬܢܝܬܘܢ ܐܚܢܢ ܡܢ ܣܘܪܝܬܢ ܡܘܕܠ ܓܘܪܘܣܚ، ܚܒܪ̈ܘܬܐ ܝܘܚ ܘܐܝܬܠܢ ܡܘܓܪ ܬܢܝ ܗܝܡܢܘܬܐ ܥܠܘܝܬܐ. ܩܕ ܐܗܐ ܡܢܕܝ ܐܢܐ ܠܐ ܡܨ ܗܘܐ ܚܕ ܛܘܦܣܐ ܐܝܟ ܩܝܐ ܩܐ ܕܝܝ. ܐܗܐ ܡܢܕܝ ܠܐ ܗܘܐ ܩܕ ܐܗܐ ܡܢܕܝ ܡܢ ܦܘܡܐ ܕܡܝܩܪܐ ܓܘ ܪܫܘ ܦܠܛ. ܒܥܝܢ ܚܙܢ ܒܩܪܢ ܒܟܠ ܕܐܢܝ ܗܩܘܝܬ̈ܐ ܕܩܕ ܗܘܡܙܡ ܝܢܐ، ܡܘܕܝ ܗܩܘܝܬ̈ܐ؟ ܐܪ̈ܥܬܢ ܩܕ ܙܘܒܛܢܐ ܝܢܐ ܒܬ ܡܕܥܪܝ ܠܗܘܢ؟ ܝܢ ܐܢ ܫܘܠܢ̈ܐ ܕܩܕ ܥܒܝܕܐ ܝܢܐ ܒܬ ܡܟܠܝ ܠܗܘܢ؟ ܝܢ ܙܐ ܚܕܟܡܐ ܛܠܒܬܐ ܕܩܕ ܐܚܢܢ ܥܒܝܕܐ ܝܘܚ ܐܝܟ media، ܒܥܝܚ ܐܚܢܢ ܓܘ ܐܪܒܝܠ ܗܘܝ ܠܢ ܬܡܐ ܚܕ ܕܘܟܐ ܕܐܩܠܐ، ܩܕ ܡܢ ܓܘ ܒܝܬܐ ܕܐܒܗ̈ܬܢ، ܡܢ ܥܦܪܐ ܕܐܒܗ̈ܬܢ ܐܡܨܚ ܐܗܐ media ܐܚܢܢ ܗܘܝ ܠܢ ܚܕ ܕܘܟܬܐ. ܒܥܝܢ ܚܙܢ ܒܘܩܪܐ ܝܠܗ ܡܢ ܡܝܩܪܐ ܫܠܘܪܝ ܩܕ ܩܡܘ ܠܐ ܝܬܘܢ ܒܫܒܩܐ AMB ܬܡܐ ܗܘܝ ܠܗ ܚܕ branch؟ ܩܡܘ ܐܗܐ ܫܘܠܐ ܥܒܕ ܠܗ؟ ܐܝܬ ܚܕ ܩܢܝܬܐ ܩܐ ܓܘ ܪܫܘ، ܚܕ ܡܢܕܝ ܡܛܐ ܩܬܗ، ܚܕ ܨܦܝܘܬܐ ܐܝܬ ܠܗ ܩܬܗ؟ ܡܣܠܐ ܡܘ ܝܠܗ ܠܐܟܐ، ܐܢܐ ܒܥܝܢ ܝܕܥܢ ܗܘ ܓܘܢܩܐ ܩܕ ܝܠܗ ܐܚܟܝ ܬܚܡܢܬܗ ܐܘܡܬܐ، ܐܘܢ ܒܝܕܥܝܐ ܝܠܗ AMB ܩܡܘ ܐܬܝܬܐ ܝܠܗ. ܘܫܒܘܩ ܡܢ AMB، ܐܢܐ ܟܐ ܡܨܢ ܠܐܟܐ ܗܪ ܓܘ ܕܐܗܐ ܝܘܡܐ ܒܗܪܢܐ ܩܐ ܟܠ ܬܢܢ، ܫܒܘܩ ܡܢ AMB ܫܘܬܐܣܐ، ܠܝܬܠܢ ܗܝܟ ܚܕ ܓܒܐ، ܠܝܬܠܢ ܗܝܟ ܚܕ ܫܘܬܐܣܐ، ܝܢ ܦܘܠܝܛܝܩܝܐ ܝܢ ܟܘܡܐ ܕܗܘܐ، ܩܕ ܐܡܨ ܐܢܐ ܚܒܪ̈ܢܐ ܦܠܛ ܠܗܘܢ ܡܢ ܓܘ ܐܘܡܬܢ ܘܡܕܥ ܠܗܘܢ ܩܐ ܟܠܗ ܕܘܢܝܐ. ܩܐ ܪܘܡܪܡܐ ܕܐܘܡܬܐ ܕܓܢܗ، ܓܘ ܪܫܗ، ܓܪܓ ܗܘ ܡܢܕܝ ܩܕܡܝܐ ܗܘܐ ܬܢܐ، ܐܚܢܢ ܐܝܟ ܐܘܡܬܐ ܐܝܬܠܢ media. ܩܡܘ ܐܚܢܘܟܘܢ ܓܘ media ܠܐ ܝܬܘܢ ܒܫܒܩܐ AMB operate ܥܒܕܐ ܡܢ ܬܡܐ؟ ܟܡܐ ܟܬܒ̈ܐ ܟܬܝܒܘܟܘܢ ܝܢܐ، ܟܡܐ ܫܘܠܢ̈ܐ ܥܒܝܕܐ ܝܢܐ، ܘܪܒܐ ܕܘܙܘܬܐ ܫܘܠܢ̈ܐ ܪܒܐ ܥܣܩܐ ܓܘܠܦܐ ܝܘܚ ܥܒܕܚ ܩܕ ܡܛܚ ܥܠ ܕܐܗܐ ܦܘܢܝܐ، ܩܕ ܩܡܘ ܩܐ ܕܝܢ ܠܐ ܝܬܘܢ ܒܫܒܩܐ operate ܥܒܕܚ؟ ܘܩܡܘ ܝܠ̈ܐ ܕܝܢ threat ܥܒܕܐ ܝܬܘܢ ܩܕ ܐܙܠܝ ܝܬܒܝ ܒܝܬܐ ܘܠܐ ܦܠܚܝ ܩܐ AMB؟ ܐܢܝ ܡܢܕܝܢ̈ܐ ܩܕ ܐܡܝܪܐ ܠܘܟ، ܓܘ ܪܫܗ ܒܣ ܟܠ ܒܣ ܠܐ ܝܗܘܐ ܒܝܕܥܝܐ، ܒܝܕܥܝܐ ܝܗܘܐ ܒܣ ܐܡܝܪܐ ܬܘܡܐ ܩܬܘ. ܒܠܐ، ܐܢ ܓܘ ܪܫܗ ܠܐ ܝܠܗ ܒܝܕܥܝܐ ܒܕܐܗܐ ܡܢܕܝ، ܒܚܫܒܢ ܐܘܢ ܪܒܐ ܒܘܫ ܨܦܝܝ ܝܠܗ ܦܘܡܗ ܟܝܡ ܠܗ ܘܠܐ ܗܡܙܡ ܒܣ ܕܐܘܡܬܐ، ܩܕ ܐܢ ܐܢܝ ܡܢܕܝܢ̈ܐ ܠܐ ܝܠܗ ܒܝܕܥܝܐ، ܕܐܟܝ ܟܐ ܡܨ ܐܙܠ ܝܬܒ ܡܢ ܚܕ ܢܘܟܪܝܐ ܥܠ ܚܕ ܡܘܓܟ ܬܢܝ ܡܝܙ ܘܗܡܙܡ ܒܣ ܕܗܩܘܝܬ̈ܐ ܩܕ ܦܝܫܐ ܝܢܐ ܟܠܝܓܐ ܝܢ ܦܝܫܐ ܝܢܐ ܫܩܝܠܐ، ܡܘܕܝ ܗܩܘܬܐ ܐܝܬ ܠܗ. ܕܬܪܝ، ܟܠ ܚܕ ܦܨܠܐ report ܓܪܓ ܦܝܫܐ ܝܘܗܒܠܬܐ ܩܐ ܐܘܡܬܐ، ܐܝ ܥܕܢܬܐ ܕnegotiation ܗܘܝܐ ܝܠܗ ܒܝܠ ܚܕ ܓܘܫܡܐ ܝܢ ܚܕ ܐܘܡܬܐ ܡܢ ܚܕ ܐܘܡܬܐ ܐܚܪܬܐ. ܒܚܙܝܐ ܝܘܚ president ܕܐܡܪܝܟܐ ܚܕ ܬܠܝܦܘܢ ܡܪܐ ܥܒܝܕܐ ܝܠܗ ܩܐ ܐܘܪܘܣܢܝܐ، ܫܩܝܠ ܠܗܘܢ ܩܬܗ impeach ܥܒܕܐ. ܩܕ ܐܢܬ ܡܘ ܗܘܡܙܡܬ؟ ܓܪܓ ܝܕܥܝ ܡܘ ܗܘܡܙܡ ܠܗ ܐܢܫܐ. ܐܝܬ ܐܕܝܐ، ܐܢ ܟܠ ܚܕ ܩܐ ܓܢܗ ܐܚܝܪܘܬܐ ܝܗܒܠ ܠܗ، ܐܙܠ negotiate ܥܒܕ ܡܢ ܢܘܟܪܝܐ، ܡܢ ܟܠ ܚܕ ܒܥܝܐ ܝܢܐ ܚܕ ܩܐ ܕܗܘ ܐܚܪܢܐ ܝܗܒܝ ܐܝܩܪܐ ܩܐ ܐܘܝܕܠܐ، ܟܘܪܣܝܐ ܕܐܘܝܕܠܐ ܢܛܪܝ ܠܗ. ܕܐܟܝ ܕܐܡܪܢ، ܓܘ convention، ܟܡܐ convention ܕܩܕܡ ܐܕܝܐ، ܐܢܐ ܒܘܩܪܝ ܡܢ ܡܫܬܐܠܢ̈ܐ ܕܒܪܘܝܘܬܐ، ܩܕ ܐܗܐ ܢܘܟܪܝܐ ܓܘ ܕܝܢ ܡܘ ܝܠܗ ܥܒܕܐ؟ ܐܡܝܪܗܘܢ ܦܝܫܐ ܝܠܗ ܟܝܕܐ ܡܢ ܓܒܐ ܕܓܘ ܪܫܗ. ܐܗܐ ܚܘܪܘܝܘܬܐ ܒܚܙܝܐ ܝܘܚ ܪܝܚܐ ܒܐܬܝܐ ܝܠܗ ܡܢ ܓܘܗ. ܐܝ ܥܕܢܬܐ ܕܐܢܬ ܐܝܟ ܚܕ ܕܢܐ ܚܘܪܐ ܝܘܬ ܡܢ ܚܕ ܕܢܐ ܢܘܟܪܝܐ، ܩܕ ܐܘܢ ܝܠܗ ܡܫܬܐܠܢܐ ܓܘ ܚܕ ܫܘܠܛܢܐ ܕܩܕ ܐܕܝܘܡ ܐܩܠܗ ܡܬܘܝܐ ܝܠܗ ܥܠ صدر ܕܝܝ، ܐܗܐ ܚܘܪܘܝܘܬܐ ܡܢ ܐܝܟܐ ܐܬܝܬ ܠܗ ܘܐܝܟܐ ܒܪܫܐ ܝܠܗ؟ ܗܘܡܙܡ ܠܗ ܒܣܘ ܓܘ ܐܡܝܪܐ ܝܠܗ ܩܕ ܩܡܘ ܟܝܕܐ ܝܠܗ ܩܐ ܕܗܘ ܐܢܫܐ، ܢܝܫܘ ܡܘ ܝܗܘܐ. ܒܠܐ ܐܢܐ ܗܘ ܡܢܕܝ ܕܩܕ ܒܝܕܥܝܐ ܝܘܢ، ܐܚܟܝ ܩܐ ܡܚܙܝܬܐ ܕܓܢܐ ܩܕ ܗܝ ܐܚܢܢ ܕܝܬܝܒܚ negotiate ܥܒܕܐ. ܐܝ ܩܕܡܝܬܐ، ܐܢܐ ܠܐ ܝܘܢ ܒܝܕܥܝܐ ܡܘܕܝ ܝܕܥܬܐ ܐܝܬܠܘܟ ܡܢ ܐܘܡܬܐ ܕܝܢ، ܩܕ ܐܡܨܬ negotiate ܥܒܕܬ ܡܢ ܚܕ ܐܢܫܐ ܩܕ أصلاً ܠܝܬ ܠܗ ܚܕ ܟܪ ܥܠ، ܕܐܟܝ ܕܒܝܕܥܝܐ ܝܘܬ، ܟܠ ܚܕ ܒܝܬܐ ܕܝܢܬܐ ܓܘ ܐܬܪܐ، ܐܝ ܥܕܢܬܐ ܕܚܝܫܐ ܝܢܐ ܐܢܝ، ܐܝ ܥܕܢܐ ܒܫܟܝܐ ܝܘܚ ܩܕ ܐܪܥܬܢ ܙܘܒܛܢܐ ܠܗܘܢ، ܐܢ ܐܢܫ̈ܢ ܩܛܠ ܠܗܘܢ، ܐܢ ܐܢܫ̈ܢ ܚܫ ܠܗ، ܟܠ ܒܝܬܐ ܕܝܢܬܐ ܢܬܝܬ̈ܐ ܟܝܡܐ ܝܢܐ، ܥܝܢܬ̈ܐ ܕܒܝܪܐ ܝܢܐ، ܘܗܝܟ ܥܕܢܐ ܥܠ ܕܐܢܝ ܡܢܕܝܢ̈ܐ ܠܐ ܝܢܐ ܡܛܝܐ. ܕܘܙ ܝܠܗ. ܗܩܘܝܬ̈ܐ ܒܐܟܠܐ ܝܢܐ. ܐܝܬ ܐܕܝܐ ܒܥܝܢ ܚܙܢ ܡܝܩܪܐ ܓܘ ܪܫܗ ܕܐܬܐ ܠܐܟܐ ܓܘ ܐܡܪܝܟܐ، ܡܢ ܚܘܪܐ ܕܓܢܗ ܩܕ ܡܢ ܣܘܪܝܬܐ ܓܪܘܣܢܐ، ܝܥܢܝ ܐܗܐ ܡܢܕܝ ܝܠܗ ܪܒܐ ܪܒܐ ܨܘܢܐ ܐܝ ܥܕܢܐ ܕܗܡܙܡܬ ܓܘ politics، ܩܕ ܐܘܐ ܢܘܟܪܝܐ ܝܗܘܐ ܚܘܪܝ، ܘܩܐ ܒܘܬ ܗܕܐ ܐܢܐ ܟܝܕܐ ܝܘܢ ܠܐܟܐ. ܠܐ، ܐܢܬ ܠܝܬ ܠܘܟ ܗܩܘܬܐ ܓܘ ܦܘܠܚܢܐ ܓܘܢܐܝܬ ܕܐܘܡܬܢ ܟܝܕܬ ܢܘܟܪܝܐ. ܐܢܝ، ܬܢܚ ܓܘ ܪܫܗ ܝܠܗ ܟܝܕܐ ܩܐ ܕܗܘ، ܩܡܘ ܒܪܘܝܘܬܐ ܦܣܣܐ ܝܗܒܐ ܠܗ ܗܘ ܐܢܫܐ ܥܒܪ ܓܘ convention ܣܘܪܝܐ؟ ܕܐܟܝ ܕܐܢܐ ܒܝܕܥܝܐ ܝܘܢ، ܒܪܘܝܘܬܐ ܐܝܬ ܠܗ ܪܒܐ ܗܕܡ̈ܐ ܐܚܪ̈ܢܐ. ܩܕ ܐܢ ܗܕܡ̈ܐ ܝܢܐ ܡܘܓܟ ܬܢܝ، ܡܢ ܡܝܩܪܐ ܓܘ ܪܫܗ، ܘܓܘ ܪܫܗ ܓܢܗ ܐܝܬ ܗܘܐ ܠܗ ܚܕ ܟܘܪܣܝ ܘܚܕ ܩܠܐ ܬܡܐ. ܩܕ ܐܢܝ vote ܝܗܒܐ ܝܢܐ ܩܕ ܗܝ ܐܘܐ ܓܪܓ ܐܬܐ ܬܡܐ. ܘܒܪܘܝܘܬܐ ܕܝܢ ܕܐ، ܐܢ ܨܦܝܝ ܝܕܥܝܬܘܢ، ܐܚܢܢ ܝܘܚ ܗܘܐ ܗܝ media ܩܕܡܝܬܐ ܩܕ ܓܢܢ ܒܚܝܠܐ ܕܝܫܐ ܠܢ ܓܘ ܫܘܠܢܐ ܕܒܪܘܝܘܬܐ. ܘܓܢܘܟ ܒܝܕܥܝܐ ܝܘܬ، ܒܪܘܝܘܬܐ ܦܠܬ ܗܘܐ ܥܠ ܚܕ ܕܘܟܬܐ، ܒܟܠܦ ܗܘܐ ܘܒܩܛܠ ܗܘܐ ܐܘܝܕܠܐ، ܒܘܬ ܓܢܒܘܝܬ̈ܐ، ܒܘܬ ܙܘܙ̈ܐ ܩܕ ܚܝܫܐ ܗܘܐ، ܘܒܚܙܝܐ ܝܘܚ ܐܢܐ ܫܘܬܐܣ̈ܐ ܕܝܢ ܩܕ ܐܘܡܬܢܝ̈ܐ ܝܢܐ، ܡܘܕܝ ܟܬܪܐ ܟܘܦܐ ܘܨܘܢܐ ܐܝܬܠܢ ܓܘܢ، ܩܕ ܚܕ ܐܢܫܐ ܩܕ ܝܠܗ ܠܐ ܚܫܝܚܐ، ܒܐܬܝܐ ܝܠܗ ܚܕ ܫܘܦܐ ܒܫܩܠܐ ܝܠܗ ܓܘ ܕܐܗܐ ܬܚܡܢ ܒܪܘܝܘܬܐ، ܩܕ ܝܠܗ ܚܕ ܦܘܪܝܐ، ܚܕ ܒܗܪܐ ܝܠܗ ܩܐ ܐܘܡܬܐ ܕܝܢ. ܘܗܘ ܢܘܪܐ ܘܗܘ ܒܗܪܐ ܕܦܘܪܝܐ ܩܕ ܐܝܬܠܢ، ܚܕ ܓܗܐ ܒܚܢܩܐ ܝܢܐ، ܛܡܘܪܐ ܝܢܐ، ܚܘܬ ܟܡܐ ܕܐܝܬܢ ܙܒܠܐ ܕܐܗܐ ܕܘܢܝܐ. ܒܪܘܝܘܬܐ ܐܢܝ ܟܡܐ ܫܢ̈ܐ ܝܠܗ ܩܕ ܝܠܗ ܠܗ ܓܒܐ ܕܣܝܩܬܐ. ܕܘܢܐ ܫܘܢ ܒܬܚܡܢܬܐ ܕܝܝ ܦܪܨܘܦܝܐ. ܒܣܡܐ ܓܢܘܟ. ܩܡܘ ܒܣܝܩܐ ܝܗܘܐ؟ ܟܘܢܟ ܕܐܚܢܢ ܐܝܟ media ܝܘܚ ܗܘܐ ܦܘܠܚܢܐ ܘܥܠܘܠ ܡܢ ܪܫܐ ܕܬܚܡܢܝܬ̈ܐ ܕܟܠܗ. ܡܢ ܕܗܘ ܝܘܡܐ ܕܩܕ ܡܝܩܪܐ ܓܘܪܫ ܫܩܠ ܠܗ ܩܐ ܕܐܗܐ ܫܠܘܪܝ، ܠܐ ܡܘܕܝ ܝܠܗ، ܩܘܪܕܝܐ، ܫܩܠ ܠܗ ܡܘܕܝ ܝܠܗ ܬܡܐ، ܡܢ ܕܗܘ ܝܘܡܐ ܐܚܢܢ ܐܡܝܪܢ، ܐܗܐ ܡܢܕܝ ܐܚܪܢܐ ܠܐ ܗܘܐ ܒܪܝܐ ܚܕ ܓܗܐ ܐܚܪܬܐ. ܐܚܢܢ ܐܝܟ media ܕܘܟܬܢܘܝܐ ܐܗܐ ܡܢܕܝ ܠܐ ܡܨܐ ܒܪܐ. ܐܘܟܝ، ܕܐܟܝ ܒܥܝܬ ܐܬܢ ܐܫܪܬܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܐܗܐ ܚܘܪܙܐ ܐܝܟ ܝܕܥܝܬܘܢ ܗܡܫܐ ܐܝܓܗ ܕܫܪܐ، ܟܐ ܐܙܠ ܚܝܐ ܥܠ Facebook، ܦܬܐ ܕܟܬܒܐ. ܐܚܟܝ ܐܝܬ ܗܘܐ ܚܕ ܟܬܪܐ ܡܢ ܓܒܐ ܕܐܗܐ ܐܢܫܐ ܕܩܕ ܟܐ ܗܝܪ ܗܘܐ ܠܢ ܒܕܐܗܐ ܩܨܬ، ܐܝܬܐ ܗܕܝܐ ܗܘ ܟܬܪܐ ܙܪܝܙ ܠܗ. ܚܕ ܟܪܝܐܝܬ ܚܕ ܐܢܐ ܡܢܝܚܬܐ ܫܩܠܚ، ܕܥܪܚ ܒܬ ܐܬܚ ܘܒܗܓܚ ܥܠ ܦܝܫܢܬܐ ܕܐܗܐ ܚܘܪܙܐ. ܒܝܡܘܢ ܥܡܢ. This is what remains of the home of one of the Assyrian families after a series of deadly blasts. ܝܘܡܢ̈ܐ ܥܒܪܐ، ܐܬܪܝ ܡܪܝܪܐ، ܫܝܢܐ ܘܒܫܠܡܐ، ܘܦܪܝܢܐ ܩܒܝܪܐ. ܐܬܪܝ ܒܟܠ ܣܦܪܐ، ܒܨܚܝܐ ܒܕܡܢ، ܠܒܝܚܐ ܘܒܩܝܕܐ، ܐܫܝܐ ܦܠܫܡܢ، ܣܝܦܐ ܕܪܗܝܒܘܬܐ، ܠܐܬܪܝ ܡܫܦܘܠܐ، ܓܘܗ ܒܚܟܡܐ، ܕܝܘܐ ܩܛܘܠܐ، ܐܬܪܝ ܢܦܝܠܐ ܝܠܗ ܒܐܝܕܐ ܕܢܘܟܪܝܐ، ܪܕܦܐ ܘܒܩܛܠܐ ܩܐ ܐܫܘܪ̈ܝܐ. ܢܡܘܣܐ ܕܐܬܪܝ ܠܝܬܢ ܟܐܢܘܬܐ، ܠܐ ܝܬܢ ܙܕܩܐ ܠܥܡܐ ܒܫܘܝܘܬܐ. ܥܡ ܛܠܝܡܐ ܬܡܠ ܚܕܝܪܐ ܠܛܠܘܡܐ، ܡܘܚܪܡܐ ܕܥܒܪ ܩܬܢ ܡܚܪܘܡܐ. ܟܡܘܪܐ ܕܘܢܝܐ، ܠܦܐ ܒܬܪ ܠܦܐ، ܡܐܪܥܐ ܕܐܒܗ̈ܐ ܠܝܬܘܬܢ ܫܝܦܐ. ܐܘܡܘܬ̈ܐ ܕܥܠܡܐ ܟܠܝܐ ܚܙܝܐ، ܒܫܩܝܬܐ ܕܕܡܐ ܕܐܢ ܐܫܘܪ̈ܝܐ. ܫܝܘܝ ܢܘܟܪܝܐ. ܟܕ ܡܪܐ ܕܒܝܬܐ ܦܝܫܐ ܝܘܚ ܛܝܦܐ، ܟܠ ܐܝܬܢ ܠܝܬܢ ܒܫܠܓܐ ܠܥܩܪܝ، ܡܘ ܦܪܝܩܐ ܕܡܝܬܢ، ܡܘ ܦܪܝܩܐ ܕܡܝܬܢ. ܒܥܝ ܛܘܪܝ ܠܗ ܐܝܗܝ ܝܘܬܝ، ܒܥܝ ܕܦܢܝ ܠܝ ܡܐܪܥܐ ܕܝܪܬܘܬܝ، ܒܥܝ ܩܕ ܣܪܒܢ ܫܡܝ ܡܬܘܡܝܐ، ܒܥܝ ܕܠܐ ܡܘܕܢ ܕܝܢ ܐܫܘܪܝܐ. ܗܐ ܐܚܢܢ ܒܠܝܓܐ ܓܒܚ ܫܘܡܗܐ، ܟܕ ܐܝܬܠܗ ܫܡܐ ܕܫܢܐ ܡܠܗܐ. ܝܐ ܐܫܘܪܝܐ ܩܘܪܘܫ ܘܙܗܝܪܐ، ܠܒܘܟ ܫܡܘܛ ܠܗܘܢ ܩܘܕܐ ܩܕ ܗܘܬ ܚܐܪܐ. ܗܐ ܐܕܝܘܡ ܡܛܝܚ ܒܪܫܬܐ ܕܐܘܪ̈ܚܬܐ، ܓܪܓ ܒܚܡܬܐ ܦܪܫܚ ܟܠܝܬܐ، ܐܚܟܝ ܦܪܥܬܢ ܬܫܥܝܬܢܝܐ. So، ܚܕ ܡܢܕܝ ܒܥܝܢ ܗܘܐ ܡܢܘܟ ܒܩܪܢ ܗܘܐ، ܓܘ ܝܘܕܥܐ، ܝܥܢܝ TV stations ܝܐ media ܩܕ ܐܝܬܠܢ، ܠܐ ܝܘܢ ܚܙܝܐ mission statement. ܚܕ ܫܘܠܐ ܪܒܐ ܫܦܝܪܐ ܩܕ ܥܒܝܕܬܘܢ ܝܠܗ ܐܝܐ mission statement ܩܕ ܐܠܗ ܗܘܡܙܡ ܠܘܟ ܡܘܬܒܐ ܝܘܚ، ܡܬܘܝܐ ܝܘܬ، ܚܠܦ ܝܠܗ ܒܠܫܢܐ ܣܘܪܝܝܐ ܥܒܝܕܐ ܝܠܗ ܒܣܡܐ ܓܢܗ، ܘܚܕ ܓܘܢܩܐ ܐܚܪܢܐ ܒܠܫܢܐ English ܪܒܐ ܫܦܝܪܐ ܥܒܝܕܐ ܝܠܗ. ܩܡܘܕܝ mission statement؟ ܚܕ ܓܫܩ، ܓܘ ܐܘܡܬܐ ܕܝܢ ܠܐ ܝܠܗ ܗܘܝܬܐ ܗܠ ܐܕܝܐ ܩܕ ܚܕ ܐܘܪܚܐ ܐܬܢ ܗܡܙܡܬ ܥܠܘܗ ܘܡܬܬ ܩܛܥܬܐ ܥܠܘܗ ܘܐܙܠܬ ܠܩܕܡܐ. ܚܕ ܓܫܩ ܟܠ ܚܕ ܫܘܬܐܣܐ، ܟܠ ܚܕ ܡܢܕܝ ܕܩܕ ܐܬܝܐ ܝܠܗ، ܗܘܡܙܡ ܝܢܐ. ܪܒܐ ܚܒܪ̈ܢܐ ܗܘܡܙܡ ܝܢܐ. ܚܕ ܐܘܡܬܐ، ܚܕ ܫܡܐ، ܚܕ ܠܐ ܝܘܢ ܒܝܕܥܝܐ ܚܘܝܕܐ، ܚܕ ܠܐ ܝܘܢ ܒܝܕܥܝܐ، ܚܕܟܡܐ ܚܒܪ̈ܢܐ. ܫܦܝܪܐ ܚܒܪ̈ܢܐ. ܪܒܐ ܫܦܝܪܐ ܚܒܪ̈ܢܐ، ܪܒܐ ܫܦܝܪܐ ܚܒܪ̈ܢܐ. ܐܝܢܐ ܐܢ ܐܬܢ ܨܦܝܝ ܓܫܩܬ AMB mission ܕܝܘܡ ܝܠܗ، ܩܕ ܬܢܝܐ ܒܣܐ ܡܢ ܗܡܙܡܬܐ. ܘܐܚܢܢ ܐܬܝܐ ܝܘܚ ܠܐܟܐ ܒܥܝܢܐ ܕܚܕ ܕܐܢܐ ܫܘܠܛܢܐ ܕܩܕ ܠܝܬ ܠܗ ܐܘܡܬܢ ܐܕܝܘܡ، ܩܕ ܡܨܚ ܓܫܩܚ ܥܠܘܟܘܢ. ܘܐܚܢܢ ܝܘܚ watchdogs، ܐܚܢܢ ܝܘܚ ܢܛܘܪ̈ܐ، ܩܕ ܟܘܡܐ ܕܟܠ ܚܕ ܕܒܥܝܐ ܝܠܗ ܗܡܙܡ، ܓܪܓ ܐܚܢܢ ܕܒܩܚ ܠܗ ܬܢܚ، ܡܝܩܪܐ ܓܘܙܦ، ܐܢܬ ܚܡܫܐ ܫܢ̈ܐ ܩܕܡ ܐܕܝܐ ܐܢܐ ܡܢܕܝܢ̈ܐ ܗܘܡܙܡܐ ܝܘܬ. ܒܥܝܚ ܚܙܚ ܦܠܛܐ ܕܐܢܐ ܚܒܪ̈ܢܐ ܕܝܘܟ ܐܝܟܐ ܒܪܫܐ ܝܠܗ ܝܢ ܡܐܝܟܐ ܐܬܝܐ ܝܠܗ. ܐܗܐ ܡܢܕܝ ܐܘܡܬܐ ܕܝܢ ܣܢܝܩܬܐ ܝܠܗ ܩܕ ܝܕܥܐ ܗܘ ܐܢܫܐ ܕܩܕ ܦܘܠܚܢܐ ܝܠܗ ܩܐ ܢܘܟܪ̈ܝܐ، ܝܢ ܗܘ ܐܢܫܐ ܕܦܘܠܚܢܐ ܝܠܗ ܡܢ ܟܠܗ ܠܒܗ ܩܐ ܕܐܗܐ ܐܘܡܬܐ، ܝܢ ܗܘ ܫܘܬܐܣܐ ܕܩܕ ܦܘܠܚܢܐ ܝܠܗ ܩܐ ܐܘܡܬܢ. ܐܚܢܢ ܐܚܟܝ ܚܒܪ̈ܢܐ ܒܫܡܥܐ ܝܘܚ. ܗܝܟ ܥܕܢܐ ܠܐ ܝܘܚ ܒܫܡܥܐ ܚܕ plan، ܚܕ ܪܫܢܘܬܐ ܒܪܝܐ، ܚܕ ܡܢܕܝ ܗܘܝܐ. ܟܘܢܟܐ ܕܐܢ ܪܫܢܘܬܐ ܠܝܬ ܠܘܟ، ܐܢܬ ܡܢ ܥܪܒܐ ܠܐ ܝܘܬ ܦܪܝܫܐ. ܪܫܢܘܬܐ ܕܝܘܟ ܝܠܗ ܒܨܠܠܘܬܐ ܕܩܕ ܐܝܬ ܠܗ ܡܓܘܓܐ ܝܠܗ ܩܐ ܦܝܫܢܬܐ ܕܐܘܡܬܐ. ܒܕܗܘ ܦܨܠܐ ܐܘܡܬܐ ܟܐ ܐܙܠܐ ܠܩܕܡܐ. ܐܢ ܠܐ ܗܘܝ ܠܢ ܪܫܢܘܬܐ، ܐܚܢܢ ܦܝܫܐ ܝܘܚ ܚܕܟܡܐ، ܒܥܝܢ ܐܗܐ ܚܒܪܐ ܡܦܠܚܢ ܠܗ. ܐܢ ܠܐ ܝܠܗ ܫܦܝܪܐ ܠܐ ܡܦܠܚ ܠܗ. ܬܘܪ̈ܐ ܫܪܝܐ. ܗܘܝܐ ܝܘܚ ܐܝܟ ܚܕܟܡܐ ܬܘܪ̈ܐ ܫܪܝܐ. ܚܕ ܓܫܩ، ܨܕܡ ܐܝ ܥܕܢܐ ܕܝܗܘܐ ܥܠ ܚܝܠܗ، ܐܝ ܥܕܢܐ ܡܠܟܐ ܝܗܘܐ ܕܐܝܪܢ ܥܠ ܚܝܠܗ، ܐܝ ܥܕܢܐ ܕܠܝܒܝܐ ܝܗܘܐ ܥܠ ܚܝܠܗ، ܐܢ ܐܢܫ̈ܐ ܕܩܕ ܝܗܘܐ ܩܕܐܦܝ ܝܗܘܐ ܝܢ ܡܘ، ܟܠ ܡܢܕܝ ܬܚܘܬ control ܝܗܘܐ، ܘܠܝܬ ܗܘܐ ܚܕ ܚܝܠܐ ܐܚܪܢܐ ܩܕ ܐܡܨ ܗܘܐ ܐܢܐ ܡܓܘܓ ܠܗܘܢ. ܪܝܙܐ ܐܝܬ ܗܘܐ ܓܘ ܐܬܪܐ. ܪܝܙܐ ܐܝܬ ܗܘܐ. ܕܘܙ ܝܠܗ. ܐܕܝܐ ܕܘܙ ܝܢ ܚܠܛܐ ܟܘܡܐ ܕܝܠܗ ܕܝܟܬܬܘܪܝܐ، ܐܝܢܐ ܪܝܙܐ ܐܝܬ ܗܘܐ. ܕܘܙ ܝܠܗ. ܐܝ ܥܕܢܐ ܕܨܕܡ ܚܫ ܠܗ، ܓܫܩ ܐܬܪܐ ܕܥܝܪܩ ܥܠ ܡܘ ܚܕܪܗ. ܐܝ ܥܕܢܐ ܡܠܟܐ ܚܫ ܠܗ، ܓܫܩ ܐܬܪܐ ܕܐܝܪܢ ܥܠ ܡܘ ܡܘܚܕܪܗܘܢ، ܥܠ ܙܒܠܐ ܗܘܝܐ ܝܠܗ. ܚܕܟܡܐ ܐܘܡܬܐ ܗܘܐ ܠܗ suffer ܥܒܕܐ، ܒܘܬ ܚܛܪ ܕܪܝܫܢܘܬܐ ܠܝܬ ܠܗ. ܐܬܪܐ ܕܥܝܪܩ، ܩܕ ܐܚܢܢ ܒܝܕܥܝܐ ܝܘܚ ܐܬܪܐ ܕܒܝܬ ܢܗܪܝܢ ܝܠܗ، ܐܬܪܐ ܕܐܬܘܪ ܝܠܗ، ܥܦܪܐ ܕܝܢ ܝܠܗ، ܐܝܢܐ League of Nations ܐܬܐ ܠܗܘܢ، ܡܘܬܒ ܠܗܘܢ ܥܝܪܩ. ܗܘܐ ܠܗ ܥܝܪܩ. ܐܕܝܘܡ ܗܘ ܐܬܪܐ ܩܕ ܨܕܡ ܠܝܬܢ ܓܘܗ، ܐܝܬܢ power vacuum. ܕܘܙ. ܐܕܝܐ ܣܝܣܬܢܝ ܩܐ ܓܢܗ ܚܕ ܚܒܪܐ ܒܬܢܐ، ܟܣܬܢܝ ܩܐ ܓܢܗ ܚܕ ܚܒܪܐ ܒܬܢܐ، ܗܘ ܩܘܪܕܝܐ ܩܐ ܓܢܗ ܚܕ ܚܒܪܐ ܒܬܢܐ، ܫܝܥܐ ܩܐ ܓܢܗ ܚܕ ܡܢܕܝ، ܣܘܢܐ ܩܐ ܓܢܗ ܚܕ ܡܢܕܝ، ܟܠ ܚܕ ܡܢ ܕܐܢܝ ܐܢܫ̈ܐ ܩܐ ܓܢܗ ܚܕ ܡܠܟܘܬܐ ܦܬܝܚܐ ܝܢܐ. ܐܝܐ ܝܠܗ power vacuum. ܘܐܗܐ ܐܬܪܐ ܠܐ ܐܬܐ ܥܠ ܒܢܝܐ ܗܠ ܕܗܘ ܝܘܡܐ ܕܩܕ ܗܘܝ ܠܗܘܢ ܚܕ ܪܝܫܢܘܬܐ ܡܚ ܐܢܫ̈ܐ. ܕܘܙ. ܗܕܝܐ. ܐܕܝܐ ܐܘܡܬܐ ܕܝܢ، ܐܢ ܨܦܝܝ ܓܫܩܬ، ܠܐ ܦܪܫܬܐ ܡܢ ܐܬܪܐ ܕܥܝܪܩ. ܟܠ ܚܕ ܩܐ ܓܢܗ ܚܕ ܡܠܟܘܬܐ ܒܪܝܐ ܝܠܗ. ܟܠ ܚܕ ܥܕܬܐ ܩܐ ܓܢܗ ܚܕ ܡܠܟܐ ܗܘܝܐ ܝܠܗ. ܟܠ ܚܕ ܫܘܬܦܘܬܐ ܩܐ ܓܢܗ ܚܕ ܡܠܟܘܬܐ ܥܒܕ ܠܗ. ܟܠ ܚܕ ܫܘܬܐܣܐ ܕܩܕ ܦܬܝܚܐ ܝܠܗ ܩܐ ܓܢܗ ܚܕ ܡܠܟܘܬܐ ܥܒܕ ܠܗ. ܟܠ ܚܕ ܩܐ ܓܢܗ ܚܕ ܡܠܟܘܬܐ ܥܒܕ ܠܗ. ܗܝܟ ܐܢܫܐ ܠܐ ܝܠܗ ܒܐܬܝܐ ܐܘܡܬܐ ܚܙܐ ܠܗ ܩܕ ܐܡܨ ܐܗܐ ܟܠ ܐܘܡܬܐ ܚܙܐ ܠܗ ܒܚܕ ܥܝܢܐ. ܚܘܒ، ܐܗܐ ܠܐ ܝܠܗ ܫܘܠܐ ܕܥܕܬ̈ܐ. ܐܬܢ ܐܢܬ ܐܡܪܬ ܥܕܬ̈ܐ ܡܠܟܘܬܐ ܥܒܕ، ܝܥܢܝ 2000 ܫܢ̈ܐ ܠܐ ܕܘܢܐ ܡܠܟܘܬܐ ܥܒܕ. ܐܕܝܐ ܒܚܙܝܐ ܝܘܚ AMB ܐܬܝܬܐ ܝܠܗ، mission statement ܗܘ ܝܗܒܐ ܝܠܗ ܩܐ ܟܠ ܕܘܢܝܐ. ܕܘܙ. ܝܥܢܝ ܒܠܝܠܐ ܒܝܘܡܐ ܐܚܢܢ ܐܗܐ mission statement ܟܐ ܗܘܚ ܡܪܚܘܛܐ ܥܠ ܕܐܗܐ TV. ܩܕ ܩܡܘ AMB ܐܬܝܬܐ ܝܠܗ؟ ܩܕ ܡܕܥܝܐ ܩܐ ܟܠ ܕܐܢܝ ܫܘܬܐܣܢ ܡܪܕܘܬܢܝܐ، ܦܘܠܝܛܝܩܝܐ، ܐܘܦ ܪܘܚܢܝܐ. ܩܕ ܐܚܢܢ ܐܬܝܚ ܓܪܒܚ ܟܠܢ ܡܘܝܕܠܐ ܚܕ ܪܝܫܢܘܬܐ ܒܪܚ. ܘܟܘܢܟܐ ܕܐܝܟ ܬܘܪܐ ܫܪܝܐ ܐܚܢܢ ܝܠܝܦܐ ܝܘܚ، ܐܗܐ ܪܝܫܢܘܬܐ ܠܐ ܡܨܚ ܩܒܠܚ ܠܗ. ܐܚܢܢ ܐܬܝܐ ܝܘܚ ܩܕ ܟܠ ܐܢܝ ܫܘܬܐܣܢ، ܝܢ ܥܕܬܬܢ، ܝܢ ܟܠ ܚܕ ܡܢܕܝ ܝܠܗ، ܓܡܥܚ ܠܗܘܢ ܥܠ ܐܘܝܕܠܐ ܒܚܘܒܐ، ܩܪܒܢܝ ܥܠ ܐܘܝܕܠܐ. ܐܝܢܐ ܐܗܐ policy ܠܐ ܝܠܗ ܒܐܟܠܐ ܡܢ policy ܕܐܢܝ. ܠܐ ܐܟܠܐ، ܐܬܢ ܠܐ ܡܨܬ ܐܬܬ ܚܕ ܡܠܟܘܬܐ 2000 ܫܢ̈ܐ ܡܢ ܚܕ ܥܕܬܐ ܫܩܠܬܐ ܩܬܘ ܬܢܐ ܬܐ ܘܣܙܓܪ ܡܢ ܕܐܗܐ ܥܕܬܐ ܐܚܪܬܐ، ܬܐ ܘܣܙܓܪ ܡܢ ܕܐܝܐ ܥܕܬܐ ܐܚܪܬܐ، ܘܬܐ ܣܙܓܪ ܡܢ ܕܐܢܝ ܫܘܬܐܣ̈ܐ ܐܘܡܬܢܝ̈ܐ ܘܬܐ ܒܪܚ. ܐܢܝ ܐܗܐ ܡܢܕܝ ܠܐ ܩܒܠ. ܐܗܐ ܡܢܕܝ ܠܐ ܡܨ ܐܕܝܐ ܐܚܪܢܐ ܓܫܩ ܠܐܟܐ. ܒܐܬܝܐ ܝܠܗ AMB challenge ܥܒܕܐ ܝܠܗ، ܐܝ ܥܕܢܐ ܕܐܗܐ mission statement ܒܬ ܬܡܐ، challenge ܥܒܕܚ ܩܐ ܟܡܐ ܕܐܝܬܢ ܓܢܒܪ̈ܐ ܐܘܡܬܢܝ̈ܐ، ܩܐ ܟܡܐ ܕܐܝܬܢ ܓܢܒܪ̈ܐ ܡܫܝܚܝ̈ܐ، ܓܢܒܪ̈ܐ ܕܩܕ ܚܕ ܡܘܓܟ ܬܢܝ ܡܫܬܐܠܢܘܬܐ ܫܩܝܠܐ ܝܢܐ ܓܘ ܕܐܗܐ ܐܘܡܬܐ، ܩܕ ܝܕܥܝ ܐܕܝܘܡ ܒܥܝܚ ܓܡܥܚ ܥܠ ܐܘܝܕܠܐ. ܕܘܙ. ܐܕܝܐ challenge ܐܝܟܐ ܒܐܬܝܐ ܝܠܗ؟ ܒܥܝܢ ܚܙܢ ܟܡܐ ܐܬܢ ܐܘܡܬܘܟ ܒܥܝܐ ܝܘܬ، ܩܕ ܥܒܪܬ ܡܢ ܙܕܩܘܟ ܗܩܘܝܬܘܟ، ܩܕ ܐܡܨܬ ܫܒܩܬ ܐܗܐ ܪܝܫܢܘܬܐ ܐܬܝܐ ܠܐܝܬܘܬܐ. ܒܚܫܒܐ ܝܠܗ ܥܒܪܝ ܡܢ ܙܕܩܐ ܝܢ ܗܩܘܝܬܐ ܝܠܗ ܩܕ ܡܬܬܐ ܐܘܡܬܐ ܩܕܡܬܐ. ܗܐ، ܐܚܟܝ ܡܬܬܐ ܐܘܡܬܐ ܩܕܡܬܐ. ܠܐ ܩܢܝܬܐ ܦܪܨܘܦܝܬܐ. ܚܕ ܓܫܩ ܒܫܢ̈ܐ ܫܢ̈ܐ ܝܠܗ، ܒܚܕܟܡܐ slogan ܕܘܓܠܐ ܐܗܐ ܐܘܡܬܐ ܓܘܪܘܣܘܗ ܝܢܐ. ܝܠܐ ܙܥܘܪܐ ܩܕ ܗܘܝܐ ܝܠܗ، ܒܚܕܟܡܐ slogan ܪܒܐ ܪܒܐ ܕܘܓܠܐ ܓܘܪܘܣܘܗ ܝܢܐ. ܝܠܐ ܙܥܘܪܐ ܩܕ ܡܘܥܡܕܘܗ ܝܢܐ، ܬܙܐ ܦܠܝܛ ܠܗ ܡܢ ܟܝܣܐ ܕܝܡܗ ܡܘܥܡܕܘܗ ܝܢܐ، ܐܝ ܩܕܡܬܐ ܕܟܠܗ ܐܬܘܪܝܘܬܗ ܒܫܩܠܘܗ ܝܢܐ، ܐܡܪܐ ܝܢܐ ܐܬܢ ܡܫܝܚܝܐ ܝܘܬ. ܡܢ ܩܕܡ ܥܒܕ ܐܬܘܪܝܐ. ܡܢ ܕܗܘ ܝܘܡܐ ܐܚܪܢܐ. ܝܥܢܝ ܐܬܢ ܕܐܟܝ ܒܫܩܠܬܐ ܐܬܘܪܝܐ؟ ܪܒܐ ܡܢ ܒܢܝ̈ ܐܘܡܬܐ ܕܝܢ، ܐܝ ܥܕܢܐ ܦܘܡܐ ܦܬܚܬ، ܐܡܪܐ ܐܚܢܢ ܩܕܡܬܐ ܡܫܝܚܝ̈ܐ ܝܘܚ، ܚܪܬܐ ܐܬܘܪܝܐ. ܐܝܢܐ ܠܐ ܝܢܐ ܬܚܡܘܢܐ ܩܕܡܬܐ ܦܠܛܐ ܝܢܐ ܡܢ ܟܝܣܐ ܕܚܕ ܕܢܐ ܝܡܐ ܐܬܘܪܝܬܐ. ܐܝܢ ܚܪܬܐ ܝܗܒܐ ܠܗ ܗܝ ܗܝܡܢܘܬܐ ܡܫܝܚܝܬܐ. ܗܝ ܝܡܐ ܟܡ ܨܒܐ ܗܘܝܐ ܗܘܐ ܡܫܠܡܢܬܐ، ܝܗܒܐ ܗܘܐ ܠܗܘܢ ܗܝܡܢܘܬܐ ܕܡܫܠܡܢܘܬܐ. ܐܝܢܐ ܦܝܫܐ ܝܢܐ ܒܪܝܐ ܡܢ ܕܐܗܐ ܐܨܠܐ، ܡܢ ܕܐܗܐ ܬܚܡܢܬܐ، ܡܢ ܕܐܗܐ ܗܝܡܢܘܬܐ، ܘܗܘܝܐ ܝܢܐ ܡܫܝܚܝ̈ܐ. ܠܒܘܠܐ ܝܘܚ ܓܘ ܥܘܡܪ̈ܢܢ، ܡܥܡܘܕܐ ܝܘܚ، ܗܘܝܐ ܝܢܐ ܡܫܝܚܝ̈ܐ. ܒܕܐܗܐ ܦܨܠܐ، ܓܪܓ ܐܚܢܢ ܟܠܢ ܝܕܥܚ ܩܕܡܝܬܐ ܝܘܚ ܐܬܘܪ̈ܝܐ، ܒܪܝܐ ܝܘܚ ܐܬܘܪ̈ܝܐ، ܐܝܢܐ ܐܗܐ ܗܝܡܢܘܬܐ ܫܦܝܪܬܐ ܫܩܝܠܐ ܝܘܚ ܥܠ ܓܢܢ. ܕܘܙ. ܗܕܝܐ، ܚܕ ܡܢܕܝ ܒܩܪܢܘܟ. ܐܗܐ ܐܝܟ ܕܐܡܪܘܟ ܝܠܗ ܦܝܫܬܐ ܕܒܪܝܐ ܐܬܘܪܝܐ. So ܠܐ ܝܘܢ ܒܘܫ ܨܠܡܢ ܕܐܟܝ ܟܡ ܡܨܝ ܫܩܠܝ ܠܗ ܐܬܘܪܝܘܬܘܟ. ܐܝܢܐ ܐܒܗܘܟ ܠܒܘܠܘܟ ܝܢܐ ܥܘܡܪܐ ܘܡܥܡܘܕܘܟ ܝܢܐ ܗܘܝܬ ܡܫܝܚܝܐ. ܘܗܪ ܐܢܝ ܡܫܝܚܝ̈ܐ ܕܩܕ ܐܡܪܐ ܐܚܢܢ ܩܕܡܝܬܐ ܡܫܝܚܝ̈ܐ ܒܪܝܚ، ܚܪܬܐ ܐܬܘܪ̈ܝܐ ܝܘܚ. ܒܥܝܢ ܩܬܝ ܬܢܢ، ܪܒܐ ܡܢ ܐܒܗ̈ܬܐ ܕܝܘܟܘܢ ܒܪܝܐ ܗܘܘ ܡܫܝܚܝ̈ܐ، ܐܝܢܐ ܡܘܫܠܡܐ ܠܗܘܢ. ܕܘܙ ܝܠܗ. ܡܘܫܠܡܐ ܠܗܘܢ. ܩܡܘ ܠܐ ܡܨܬ ܕܥܪܬ ܒܪܝ ܬܢܬ، ܐܘ، ܐܢܝ ܟܠ ܐܒܗ̈ܬܢ ܡܘܫܠܡܐ ܠܗܘܢ؟ ܗܘ ܚܒܪܐ ܠܐ ܡܨܬ ܬܢܬ ܠܗ، ܠܐ؟ ܠܐ. ܟܘܢܟܐ ܕܠܝܬܢ ܟܟܐ ܓܘ ܐܝܕܘܟ. ܠܐ ܝܠܗ ܗܘܝܐ ܣܝܦܐ ܓܘ ܐܝܕܘܟ، ܩܕ ܡܨܬ ܡܙܒܛܬ ܐܢܬ ܝܘܬ ܐܬܘܪܝܐ ܘܝܘܬ ܚܕ ܡܫܝܚܝܐ، ܘܟܠܬ ܕܪܩܘܒܠ ܓܘ ܦܬܐ ܕܕܫܡܢܘܟ. ܩܡܘ ܐܬܢ ܐܝܬܠܢ ܪܒܐ ܐܬܘܪ̈ܝܐ ܓܘ ܬܘܪܟܝܐ، ܐܝܬܠܢ ܐܬܘܪ̈ܝܐ ܓܘ ܣܘܪܝܐ، ܓܘ ܥܝܪܩ. ܐܝܬܠܢ ܐܬܘܪ̈ܝܐ ܓܘ ܥܝܪܩ، ܐܝܢܐ ܡܫܠܡܢ̈ܐ. ܐܝܢܐ ܐܬܘܪ̈ܝܐ ܩܕ ܝܢܐ ܡܘܫܠܡܐ، ܘܝܢܐ ܬܡܐ ܒܚܝܐ، ܚܕ ܐܢܐ ܡܠܦܢܐ ܣܒܪܝ ܐܬܡܢ، ܚܕ ܐܢܐ article ܥܒܝܕܐ ܗܘܐ ܥܠ ܚܕ ܡܬܐ ܩܕ ܝܢܐ ܛܠܝܒܐ ܪܒܝܬܐ، ܩܕ ܐܙܠܝ ܬܡܐ ܩܐ ܝܠ̈ܐ ܙܥܘܪ̈ܐ ܫܪܝ ܡܠܦܝ ܠܗ ܠܫܢܐ ܕܐܬܘܪܝܐ. ܠܐ ܝܠܗ ܠܙܡ ܥܒܕ ܡܫܝܚܝܐ ܩܕ ܥܒܕ ܐܬܘܪܝܐ، ܝܢ ܐܬܘܪܝܐ ܩܕ ܡܫܝܚܝܐ. ܐܕܝܐ ܒܐܬܝܐ ܝܘܚ challenge ܥܒܕܐ ܝܘܚ ܐܗܐ ܐܘܡܬܐ، ܐܢܝ ܡܛܪ̈ܢܢ، ܐܢܝ leaders ܕܝܢ. ܩܕ ܕܘܠܗ ܦܠܛܐ ܚܕ ܫܘܬܐܣܐ ܐܬܘܪܝܬܐ. ܚܕ ܫܘܬܐܣܐ ܦܠܛܐ ܠܗ ܡܢ ܚܘܬ ܐܪܥܐ. ܗܪ ܗܕܟܐ ܐܠܗܐ ܡܘܡܛܝܐ ܠܗ ܩܕ ܐܚܟܝ ܬܚܡܘܢܐ ܝܠܗ ܥܠ ܐܘܡܬܗ. ܥܠ ܐܘܡܬܐ ܬܚܡܘܢܐ، ܠܐ ܥܠ ܥܕܬܐ، ܠܐ ܥܠ ܓܒܐ، ܠܐ ܥܠ ܫܘܬܐܣܐ، ܠܐ ܥܠ ܗܝܟ ܫܘܛܐ، ܗܝܟ ܚܕ ܡܢܕܝ. ܐܚܟܝ ܥܠ ܐܘܡܬܐ ܬܚܡܘܢܐ ܝܠܗ. ܒܐܬܝܐ ܝܠܗ ܗܘ ܡܢܕܝ ܕܩܕ ܠܐ ܓܪܓ ܥܒܕ ܠܗ، ܥܒܕܘܗ ܝܠܗ. ܒܕܝܢܐ ܝܠܗ ܩܐ ܕܝܝ ܒܚܕ ܕܝܢܬܐ ܪܒܐ ܪܒܐ ܠܐ ܚܫܚܬܐ ܘܠܐ ܒܕܘܟܬܐ، ܩܕ ܐܚܟܝ ܫܡܛ ANB. ܕܘܙ. ܘܒܐܬܝܐ ܝܠܗ ܡܘܕܝ ܝܠܗ ܥܒܕܐ، ܐܗܐ ܠܐ ܚܫܝܚܬ ܩܕ ܐܢܐ ܗܡܙܘܡܐ ܝܘܢ ܒܣܗ، ܩܕ ܒܐܬܝܐ ܝܠܗ ܐܗܐ ܕܝܢܬܐ ܥܒܕܘܗ ܝܠܗ، ܠܐ ܩܕ ܩܪܝ ܠܝ ܓܘ ܚܕ ܒܝܬ ܕܝܢܬܐ، ܠܐ ܩܕ ܩܪܝ ܠܝ ܩܕ ܒܩܪ ܡܢܝ ܒܪܘܢܐ ܕܝܝ. ܐܢܐ ܚܒܪ̈ܢܐ ܡܢ ܦܘܡܐ ܕܝܘܟ ܦܠܝܛܐ ܝܢܐ. ܝܐ ܪܒ، ܕܐܟܝ ܟܐ ܡܨܬ ܓܘܒܬ ܠܝ ܠܐܟܐ؟ ܐܢܐ ܒܥܝܢ ܕܝܢܢܘܟ. ܠܐ. ܒܐܬܝܐ ܝܠܗ ܚܕ ܐܢܐ ܟܬܒܐ ܒܟܬܒܐ ܝܠܗ ܠܝܛܐ، ܩܕ ܒܝܕܥܝܐ ܝܠܗ ܐܢܐ ܝܘܢ ܚܕ ܐܢܐ warrior. ܐܢܐ ܠܐ ܝܘܢ ܐܬܝܐ monk، ܠܐ ܝܘܢ ܐܬܝܐ ܓܢܝ ܨܠܝܒܐ ܟܡܒܠܢ ܠܐܟܐ ܒܓܕܠܝ ܐܙܠܢ ܡܫܝܚܝܘܬܐ ܡܫܚܕܢ ܠܐܟܐ ܐܬܝܐ. ܐܢܬ ܠܝܬ ܪܒܢ. ܐܢܐ ܠܐ ܝܘܢ ܪܒܢ، ܘܠܐ ܗܝܟ ܥܕܢܐ ܐܗܐ ܫܘܠܐ ܫܚܬܢܐ ܫܩܠܢ ܒܐܝܕܝ. ܐܢܐ ܝܘܢ ܚܕ ܐܢܐ ܦܠܫܐ. ܐܢܐ ܝܘܢ ܚܕ ܓܘܢܩܐ ܩܕ ܣܝܦܐ ܕܒܝܩܢ ܒܐܝܕܝ. ܐܢܐ ܨܠܝܒܐ ܝܗܒܢ ܒܐܝܕܐ ܕܝܘܟ ܠܐ ܚܫܝܚܐ، ܐܢܬ ܚܘܫ ܡܫܚܕ ܟܘܡ ܕܥܒܕܬ، ܒܕܐܢܝ ܕܘܓܠܐ ܩܕ ܕܓܠܐ ܝܘܬ. ܨܠܝܒܐ ܘܡܫܚܕܬܐ ܘܠܐ ܝܘܢ ܒܝܕܥܝܐ، ܚܕ ܡܢܕܝ، ܗܝܡܢܘܬܐ ܠܐ ܝܠܗ ܫܘܠܐ. ܚܕ ܡܢܕܝ ܟܠܝ ܬܢܢܘܟ. ܠܐܟܐ ܪܒܐ ܫܦܝܪܬܐ ܥܠ ܕܐܗܐ video clip ܩܕ ܐܝܬ ܗܘܐ، ܚܕ ܡܢ ܚܡܬ̈ܐ ܩܐ ܕܝܝ ܟܬܒ ܠܗ ܩܕ ܐܢܬ ܝܘܬ ܚܕ ܐܢܐ Assyrian hero. ܘܐܢܬ ܦܝܫܐ ܕܝܢܐ ܒܚܕܟܡܐ ܟܪ̈ܣܛܝܢܐ ܕܓܠܐ، ܐܢܝ ܩܕ ܐܚܟܝ gossip ܟܐ ܥܒܕܝ ܘܗܕܟܐ ܡܢܕܝܢ̈ܐ. ܐܢܐ ܓܘܘܒܐ ܪܒܐ ܫܦܝܪܐ ܝܗܒܠܝ. ܐܡܝܪܝ ܚܓܫ، ܐܢܝ ܒܕܐܗܐ ܕܝܢܬܐ ܕܩܕ ܥܒܝܕܘܗ ܝܢܐ ܥܠܝ، ticket ܫܩܝܠܘܗ ܝܢܐ ܩܐ ܓܗܢܐ، one way ticket ܩܐ ܓܗܢܐ. ܟܘܢܟܐ ܐܬܝܐ ܝܢܐ ܩܐ ܚܕ ܚܠܛܐ ܐܢܫܐ judge ܥܒܕܐ. ܐܝܕܢ ܕܓܕܠܐ ܕܐܒܗ̈ܬܐ ܦܪܡܝ ܗܘܘ، ܐܢ ܠܐ ܡܫܠܡܝ ܗܘܘ، ܠܐ ܝܢܐ ܒܝܪܫܐ ܩܐ ܕܐܢܝ judge ܥܒܕܝ. ܐܢܐ ܩܕ ܐܬܝܐ ܟܠ ܚܝܘܬܝ ܡܬܢܐ ܩܐ ܕܐܗܐ ܐܘܡܬܐ، ܒܐܬܝܐ ܝܠܗ ܚܕ ܐܢܐ ܫܚܬܢܐ ܕܓܠܐ ܡܫܝܚܝܐ. ܒܐܬܝܐ ܝܠܗ ܩܐ ܕܝܝ judge ܥܒܕܐ ܝܠܗ، ܘܐܗܐ ܟܬܒܐ ܦܠܘܛܐ ܝܠܗ، ܘܡܓܒܘܪ ܥܒܕܐ ܝܠܗ ܩܐ ܚܕܟܡܐ ܫܘܬܐܣ̈ܐ ܩܕ ܕܪܢܐ ܓܪܫܝ، ܩܕ ܢܝܢܘܣ ܡܘܕܝ ܚܛܝܬܐ ܥܒܝܕܐ ܝܠܗ. ܒܝܢ ܗܘ ܟܬܒܐ ܗܝܓܗ ܠܐܟܐ ܠܐ ܢܝܚܐ ܢܝܚܐ ܡܓܘܙ ܩܐ ܒܢܝ̈ ܐܘܡܬܢ ܡܨܝ ܚܙܝ ܠܗ. ܒܥܝܬ ܩܪܝܬ ܐܗܐ ܝܢ ܡܘܓܪܐ ܐܗܐ؟ ܡܨܢ ܩܪܢ. ܡܪܐ ܒܝܘܢ، undersigned Assyrian، ܚܕ ܓܫܩ ܠܐܟܐ. We understand، ܝܥܢܝ ܡܘ، ܝܥܢܝ ܐܗܐ ܟܬܒܐ ܦܝܫܐ ܝܠܗ ܡܘܠܚܡܐ ܒܐܝܕܐ ܕܚܕ ܕܢܐ ܒܪܢܫܐ، ܘܚܪܬܐ dictate ܗܘܝܐ ܝܠܗ ܩܐ ܐܚܪܢܐ. ܩܕ ܐܢ sign ܠܐ ܕܬ، ܠܐ ܟܐ ܡܘܚܦܛ. ܚܕ ܡܢܝܗܝ ܡܐ ܝܠܗ؟ ܐܚܘܢܝ ܒܐܘܡܬܐ ܫܝܒܐ ܡܢܕܘ. ܡܓܒܘܪ ܥܒܕܘܢ ܝܢܐ ܐܘܢ ܕܪܢܐ ܓܪܫ ܬܡܐ. ܩܡܘܕܝ ܠܐ ܝܢܐ ܡܨܝܐ ܡܓܒܘܪ ܥܒܕܝ ܩܐ ܚܕ ܡܫܬܐܠܢܐ ܕܒܪܘܝܘܬܐ؟ ܐܢܐ ܫܡܗ ܬܡܐ ܠܐ ܝܘܢ ܒܚܙܝܐ. ܩܡܘܕܝ ܠܐ ܝܢܐ ܡܨܝܐ؟ ܠܐ، ܐܚܪ ܠܐ، ܚܙܚ ܠܐܟܐ ܡܘ ܝܠܗ ܒܐܡܪܐ، ܢܝܢܘܣ ܟܦܝܪܐ ܝܠܗ. ܐܕܝܐ ܢܝܢܘܣ ܟܦܝܪܐ ܝܠܗ. ܠܐܟܐ ܒܐܡܪܐ ܢܝܢܘܣ ܟܦܝܪܐ ܝܠܗ ܥܠ ܐܠܗܐ، ܥܠ ܡܫܝܚܐ، ܥܠ ܡܪܬܝ ܡܪܝܡ، ܘܐܘܢ ܓܪܓ ܦܐܫ ܡܘܟܠܝܐ ܘܗܕܟܐ. ܘܟܐ ܓܫܩ ܐܘܐ ܐܦܪܝܡ ܚܡܣ، ܓܢܘܟ ܒܝܕܥܝܐ ܝܘܬ، ܐܘܐ ܐܦܪܝܡ. ܠܐ ܒܥܝܢ ܗܡܙܡܚ ܒܣ ܕܐܝ، ܐܢܐ ܒܥܝܢ ܚܙܢ. ܠܐ، ܐܘܐ ܓܢܗ ܗܘ ܐܢܫܐ ܟܡ ܚܛܝܐ ܓܘ ܕܐܗܐ ܕܘܢܝܐ. ܠܐ ܝܠܗ ܫܘܠܐ ܕܝܢ ܐܗܐ ܡܢܕܝ. ܐܢܐ ܐܚܟܝ ܒܥܝܢ ܝܕܥܢ ܒܣ ܫܘܠܐ ܕܐܢܝ ܝܠܗ ܩܐ ܕܝܢ ܬܘܕܝ. ܠܐ، ܠܐ ܝܠܗ ܫܘܠܐ ܕܐܢܝ. ܐܢܐ ܗܘ ܡܢܕܝ ܕܝܕܥܢ ܓܘ ܟܬܒܐ ܕܐܢܝ ܐܢܫ̈ܐ ܟܐ ܗܘܝ ܒܠ ܥܠܘ ܗܡܙܘܡܐ، ܡܫܝܚܐ ܒܐܡܪܐ ܝܠܗ ܠܐ ܥܒܕܬ ܕܝܢܬܐ ܩܕ ܠܐ ܦܝܫܬ ܕܝܢܐ. ܠܐ ܥܒܕܬ ܣܢܝܬܐ، ܠܐ ܦܝܫܬ ܣܢܝܐ، ܦܚܠܬ ܘܒܬ ܦܝܫܬ ܦܘܚܠܐ. ܐܗܐ ܡܢܕܝ ܝܕܥܢ ܪܒܐ ܨܦܝܝ. ܐܢܝ ܐܢܫ̈ܐ ܝܢܐ ܩܐ ܕܝܘܟ ܒܕܝܢܐ، ܠܐ ܒܫܡܥܬܐ ܕܗܡܙܡܬܐ ܕܝܘܟ، ܠܐ ܒܦܣܣܐ ܝܗܒܝ ܩܕ ܐܬܬ ܡܢ ܓܢܘܟ ܗܡܙܡܬ ܒܣܘܬܐ، ܐܘ ܡܨܝܬ ܓܢܘܟ explain ܥܒܕܬ. ܐܢܝ ܐܢܫ̈ܐ ܠܐ ܝܢܐ ܒܪܚܫܐ ܐܘܪܚܐ ܕܩܕ ܝܠܗ ܗܘ ܟܬܒܐ ܕܝܗ. ܘܐܢܐ ܠܝܬ ܠܝ ܫܘܠܐ ܐܕܝ ܡܢܝ ܐܢܝ ܡܘ ܥܒܕܢܐ، ܡܘ ܝܢܐ ܥܒܝܕܐ ܓܘ ܚܝܘܬܐ. ܟܐ ܓܫܩ ܠܐܟܐ ܚܕ ܡܢܕܝ ܪܒܐ ܡܟܟܢܐ ܬܢܘܟ. ܚܕ ܡܢ ܡܘܓܟ ܬܢܝ ܡܫܚܕܢ̈ܐ، ܚܕ ܡܢ ܕܐܢܝ ܩܫ̈ܐ. ܥܕܢܐ ܫܡܥ ܠܗ ܐܗܐ ܓܘܢܚܐ ܐܬܝܐ ܝܠܗ ܒܪܝܫܐ ܕܝܝ، ܪܒܐ ܓܗ̈ܐ ܓܘܪܒ ܠܗ ܬܠܝܦܘܢ ܥܒܕ ܡܢܝ ܗܡܙܡ. ܐܝܢܐ ܐܢܐ ܕܘܙܘܬܐ ܡܢ ܕܐܗܐ ܓܢܣܐ ܓܘܢܓܙ ܠܝ. ܕܐܟܝ ܟܐ ܡܨܝܬ ܕܝܢܬ ܚܕ ܒܪܢܫܐ ܠܐ ܒܡܣܝܬܐ؟ ܒܥܝܢ ܚܙܢ ܐܗܐ ܠܚܫܝܚܐ ܕܡܪܝ ܐܒܐ، ܕܐܟܝ ܠܐ ܒܕܐܗܐ ܡܣܝܬܐ ܟܐ ܡܨܝܬ ܕܝܢܬ ܩܐ ܚܕ ܕܢܐ ܒܪܘܢܐ ܝܢ ܚܕ ܕܢܐ ܓܘܢܩܐ ܕܐܘܡܬܐ ܕܓܢܘܟ؟ ܐܢ ܐܢܬ ܕܡܘܟ ܠܐ ܝܠܗ ܫܚܬܢܐ. ܠܐ ܥܒܕ personal attack، ܙܚܡܬ. ܠܐ ܝܠܗ ܡܣܪ personal attack. ܐܘܢ ܐܗܐ ܟܬܒܐ ܡܘܠܚܡܗ ܝܠܗ ܩܕ ܐܗܐ boycott ܡܬܝ ܠܗ ܥܠ ܢܝܢܘܣ، ܩܕ ܡܨܝ ܫܡܛܝ ܠܗ ܫܘܠܐ ܐܘܡܬܢܝܐ. ܩܕ ܐܡܪܐ ܢܝܢܘܣ ܗܘܐ ܠܗ ܙܥܘܪܐ ܒܩܐ ܐܠܗܐ ܘܡܫܝܚܐ ܡܪܬܝ ܡܪܝܡ. ܠܐ ܡܨܝ ܗܝܟ ܐܢܫܐ ܦܘܠܚܢܐ ܐܘܡܬܢܝܐ ܫܡܛ ܠܗ. ܒܠܟܐ ܕܡܨܝ ܚܕܟܡܐ ܢܝܚܐ ܥܒܕܝ. ܚܕ دقيقة. ܚܕܟܡܐ ܚܒܪ̈ܢܐ ܫܩܝܠܐ ܝܢܐ ܡܢ ܬܡܐ، ܡܘܬܝ ܝܢܐ ܬܡܐ ܘܢܝܢܘܣ ܗܘܐ ܠܗ ܚܕ ܚܛܝܐ ܩܕ ܓܪܓ ܥܠ ܡܘܬܐ ܐܙܠ. ܐܢܐ ܗܘ ܐܝܓܗ ܕܚܙܝܐ ܠܝ، ܚܙܐ ܠܝ ܥܠ Facebook ܥܠܘܟ ܗܡܙܘܡܢܐ، ܚܕ ܚܒܪܐ ܕܡܫܝܚܐ ܕܟܪܝ ܪܒܐ ܫܦܝܪܐ ܐܡܝܪܗ، ܗܘ ܕܡܢܘܟܘܢ ܠܐ ܝܠܗ ܥܒܝܕܐ ܚܛܝܬܐ، ܫܩܠ ܟܐܦܐ ܩܕܡܝܐ ܘܡܚܐ. ܐܘ ܐܦܪܝܡ ܚܡܣ، ܗܝܟ ܚܛܝܬܐ ܠܐ ܝܠܗ ܥܒܝܕܐ. ܡܢ ܗܝܟ ܚܕ ܦܟܣܬܢܝܬܐ ܠܐ ܝܠܗ ܕܒܝܚܐ. ܗܝܟ ܙܘܙ̈ܐ ܕܐܘܡܬܐ ܠܐ ܝܠܗ ܫܩܝܠܐ ܩܕ ܝܗܒܠ ܠܗܘܢ. ܩܕ ܠܐ ܡܢܕܝ ܫܡܗ ܦܠܛܐ ܗܘܐ ܠܗ. ܗܝܟ FBI ܠܐ ܝܗܘܐ ܦܠܛܐ ܒܬܪܗ. ܡܪܝ ܦܘܠܘܣ ܐܢ ܚܕܟܡܐ ܕܘܓܠܐ ܘܚܛܝܬܐ ܥܒܝܕܐ ܝܠܗ. ܡܫܡܝ ܠܝ ܚܘܝ. ܠܝܬ ܠܝ ܫܘܠܐ، ܐܢ ܐܚܢܢ ܠܐ ܝܘܚ ܒܕܝܢܐ، ܐܢܝ ܐܠܗܐ ܒܕܝܢ ܒܫܘܠܢ ܕܥܒܝܕܐ ܝܢܐ، ܠܐ ܝܠܗ ܓܪܝܒܐ. ܐܚܢܢ ܝܘܚ ܗܡܙܘܡܐ ܥܠ ܕܐܗܐ ܦܘܠܚܢܐ ܐܘܡܬܢܝܐ ܐܕܝܐ. ܦܘܠܚܢܐ ܐܘܡܬܢܝܐ ܕܘܢܐ ܫܡܝܬܘ. ܠܐ ܡܨܝ ܫܡܛܝ. ܚܕ ܓܫܩ ܐܢܐ، ܚܕܟܡܐ ܢܝܚܐ ܥܒܕܝ ܠܗ. ܚܕ ܓܫܩ ܐܗܐ ܩܫܐ، ܩܕ ܝܠܗ ܟܠ ܟܬܒܐ ܕܐܘܪܝܬܐ ܘܚܕܬܐ ܟܠ ܡܢܕܝ ܒܝܕܥܝܐ ܝܠܗ. ܚܕ ܓܫܩ ܐܢܐ ܟܡܐ ܓܗ̈ܐ ܬܠܝܦܘܢ ܥܒܝܕ ܠܝ ܩܐ ܕܝܝ ܠܐ ܝܘܢ ܓܘܘܒܗ، ܕܐܟܝ ܓܢܓܘܙܢ. ܡܢ ܕܐܢܝ ܐܢܫ̈ܐ ܕܩܕ ܐܕܝܘܡ ܫܡܐ ܕܡܫܝܚܐ ܡܝܘܢܐ، ܘܟܡܐ ܕܐܝܬܢ ܚܛܝܬ̈ܐ ܕܐܗܐ ܕܘܢܝܐ. ܐܢܝ ܝܠܗ ܦܪܨܘܦܐ ܠܦܪܨܘܦܐ، ܠܐ ܡܨܝ. ܐܕܝ ܚܕ ܓܫܩ ܐܗܐ ܡܘ ܝܠܗ ܒܐܡܪܐ، ܩܐ ܕܝܝ ܐܢܐ ܬܠܝܦܘܢ ܠܐ ܝܘܢ ܫܩܝܠܗ ܩܐ ܕܝܝ ܓܘܘܒ ܡܢܕܝ. Generalize ܠܐ ܥܒܕ، ܙܚܡܬ ܠܐ. ܒܓܕܐ. ܚܕ ܓܫܩ. ܒܠ ܗܘ ܟܬܒܐ ܚܕ ܝܚܝܕܐ ܡܬܝ ܙܚܡܬ ܠܐ. ܐܘ ܟܬܒܐ ܐܢܐ. ܟܠܝ ܐܗܐ، ܚܕ ܓܫܩ ܐܗܐ ܚܙܚ ܡܘ ܝܠܗ ܒܐܡܪܐ. ܩܡ ܩܠܗ ܟܘܦܐ ܒܨܠܝܐ ܝܠܗ ܐܗܐ ܒܐܬܝܐ ܝܠܗ. ܐܗܐ ܡܢܕܝ ܡܬܝ ܠܗ ܥܠ speaker. ܡܘܬܒܢ. ܗܝ. ܡܢܕܝ ܥܒܝܕܐ ܠܝ ܟܠܗ. So ܚܕ ܝܚܝܕܐ ܡܚܝܐ ܠܗ ܥܠ speaker. ܘܐܢܐ ܠܐ ܝܘܢ ܕܘܠܐ. ܕܘܠܐ، ܐܕܝ، ܚܕ ܓܫܩ. ܐܝܢܐ ܫܠܡܐ ܠܐܚܘܢܐ، ܕܐܟܝ، ܩܫܐ ܘܠܝܡܝܠܐ. ܐܝܓܗ ܛܠܒ ܩܪܝܐ ܦܝܪ ܡܣܢܘܟ message، ܠܐ ܓܘܘܒܝ. ܐܢܐ ܒܩܪܝܐ ܝܘܢ ܒܣ ܒܥܝܢ ܗܡܙܡܢ ܐܝ ܡܚܒܢܘܟ. ܘܐܢܐ ܠܐ ܝܘܢ ܕܝܢܘܟ. ܘܐܢܐ ܠܐ ܝܘܢ ܥܒܕܢܘܟ ܓܘܢܗܟܪ. ܟܠ ܐܢܫܐ ܟܐ ܚܠܛ، ܟܠ ܡܢܕܝ ܟܐ، ܐܢܐ ܠܐ ܝܘܢ ܡܚܒܘܪܐ ܒܕܐܗܐ. ܐܢܐ ܒܣ ܒܥܝܢ ܡܟܫܛܢܘܟ، ܦܠܝܚܐ ܩܐ ܕܐܗܐ ܐܘܡܬܐ، ܦܠܝܚܐ ܩܐ ܫܘܠܢ̈ܐ ܪܘܚܢܝ̈ܐ ܙܐ ܓܗ. ܐܢܐ ܒܣ ܒܥܝܢ ܠܒܘܟ ܦܐܫ ܒܣܝܡܐ ܡܥܢܝܐ. ܘܐܢܐ ܗܡܘܢܐ ܝܘܬ، ܐܝܢܐ ܐܢܐ ܠܐ ܝܘܢ ܒܚܫܒܐ ܩܕ ܐܢܐ ܬܪܝ ܓܗ̈ܐ ܩܪܝ ܠܝ ܬܠܬܐ ܒܚܫܒܐ ܬܢܢ ܠܗ ܚܕ ܚܒܪܐ ܒܘܬ ܡܢܕܝܢ̈ܐ ܕܝܘܚ ܒܫܡܥܐ، ܐܢܐ ܠܐ ܝܘܢ ܒܕܘܪܐ. So ܐܢܝ ܙܐ ܟܠܗ ܓܘܢܗܟܪ ܝܢܐ. ܐܝܓܗ ܢܒܝ ܠܘܟ ܥܕܢܐ ܩܪܬ ܠܝ ܪܒܐ ܒܬ ܚܕܐ، ܣܒܒ ܡܚܒܢܘܟ ܘܪܒܐ ܦܠܝܚܐ ܩܐ ܕܝܢ، ܠܕܐܢܐ video ܟܡܐ ܫܢ̈ܐ ܕܝܘܚ ܡܬܘܒܐ ܓܘ television ܕܝܘܟ. ܐܕܝܐ ܒܩܪܝܐ ܝܘܢ ܚܙܝ ܐܘ ܓܪܓܐ ܐܡܪܐ ܝܠܗ ܐܢ ܒܚܙܝܐ ܝܘܢ ܠܐܟܐ ܚܕ ܐܢܐ ܡܫܝܚܝܐ، ܩܕ ܡܫܝܚܝܘܬܐ practice ܒܥܝܐ ܥܒܕ ܠܗ ܐܝܟ ܕܗܘ ܦܨܠܐ ܕܡܫܝܚܐ ܐܡܝܪܐ ܝܠܗ. ܒܚܙܝܐ ܝܘܢ ܩܕ ܕܝ ܬܠܝܦܘܢ ܥܒܕ ܠܗ ܩܕ ܠܒܐ ܝܗܒܠ ܠܝ، ܩܕ ܬܢܢ ܝܢܘܣ ܟܠ ܚܕ ܒܪܢܫܐ ܟܐ ܚܠܛ. ܐܝܢܐ ܠܐ ܕܒܩܝ ܥܠ ܙܩܝܦܐ ܡܚܝ ܠܗ ܩܐ ܗܝܟ ܡܢܕܝ. ܐܢ ܚܙܬ ܐܢܐ ܟܠ ܚܝܘܬܝ ܣܝܦܐ ܫܩܝܠܢ ܒܐܝܕܝ ܕܘܢ ܦܠܫܐ، ܕܪܩܘܒܠ ܕܟܠ ܚܕ ܥܠ ܕܘܒܐ ܕܐܗܐ ܐܘܡܬܝ. ܚܪܬܐ ܐܦܣܩܘܦܐ ܕܓܢܝ ܐܬܐ ܒܬ ܩܘܝܪܐ ܩܐ ܕܝܝ ܥܩܪ. ܐܢܐ ܒܥܝܢ ܚܙܢ ܗܝ ܒܬ ܩܘܝܪܐ ܠܐ ܝܠܗ ܗܩܘܝܬܐ ܩܕ ܐܘܢ ܛܡܪܬܐ ܓܘܗ، ܟܡܐ ܕܗܘܐ ܠܒܗ ܫܚܬܢܐ ܘܣܛܢܐ ܓܘܗ. ܥܕܢܐ ܒܚܙܝܐ ܝܠܗ ܐܗܐ ܓܘܢܓܐ ܩܐ ܐܘܡܬܗ ܕܘܠܗ ܓܢܗ ܡܩܘܕܐ، ܠܐ ܓܪܓ ܐܗܐ ܫܘܠܐ ܥܒܕ ܠܗ. ܠܐ ܓܪܓ ܚܒܛ ܓܘ ܫܘܠܐ ܕܐܘܡܬܐ. ܐܢܐ ܡܢ ܐܠܗܐ ܫܘܠܐ ܠܝܬ ܠܝ. ܐܢܐ ܐܕܝܘܡ ܒܥܝܢ ܚܕ ܚܒܪܐ ܐܚܪܢܐ ܕܗܡܙܡܢ ܗܘܐ ܒܘܬ England. ܒܥܝܢ ܩܐ ܕܐܗܐ ܐܘܡܬܐ ܢܙܢ ܡܦܪܡܢ ܩܕ ܐܕܝܘܡ ܐܬܪܐ ܕEngland ܩܕ ܐܚܢܢ ܒܝܕܥܝܐ ܝܘܚ، Great Britain، United Kingdom، ܘܚܕ ܓܢܒܪܐ ܐܬܪܐ ܩܕ ܐܝܬ ܠܗ navy ܩܕ ܗܝܟ ܚܕ ܐܢܫܐ ܠܐ ܡܨܐ ܩܘܪܒܐ ܐܙܠ. ܚܕܟܡܐ ܫܢ̈ܐ ܩܕܡ ܐܕܝܐ، ܫܡܐ ܕEngland ܩܕ ܝܠܗ ܒܐܬܝܐ ܡܢ Anglo-Saxon، ܥܒܝܕܐ ܠܗܘܢ Daneland، ܝܥܢܝ ܕܢܡܪܟܝܐ، ܐܬܐ ܠܗܘܢ ܐܗܐ ܐܬܪܐ ܫܩܠܝ ܗܘܘ ܠܗ، ܘܫܡܐ ܕܥܦܪܐ ܟܠ ܚܕ ܡܢܕܝ ܫܚܠܘܦܐ ܝܢܐ ܕDaneland. Daneland ܗܘܝܐ ܝܠܗ ܚܕ ܐܬܪܐ ܩܕ ܫܘܦܐ ܕEngland ܗܘܝ ܗܘܐ. ܝܥܢܝ ܐܕܝܘܡ ܐܢ ܠܐ ܗܘܝ ܗܘܐ ܓܘܢܩ̈ܐ ܚܡܬܐ ܐܝܟ ܕܝܝ ܩܕ ܐܘܡܬܐ ܒܣܓܕܐ ܝܢܐ، ܗܝ ܥܕܢܬܐ ܐܗܐ ܐܬܪܐ ܩܕ ܐܕܝܘܡ ܓܘ map ܫܡܗ ܝܠܗ England or United Kingdom، ܒܬ ܗܘܝ ܗܘܐ ܫܡܗ Daneland. ܐܕܝܘܡ ܒܚܙܝܐ ܝܘܚ ܐܗܐ ܠܐ ܚܫܝܚܐ bishop ܡܪܝ ܐܒܐ، ܒܚܙܝܐ ܝܠܗ ܥܦܪܐ ܕܐܒܗܬܝ ܩܕ ܫܡܗ ܝܗܘܐ ܐܫܘܪ. ܐܕܝܘܡ ܥܒܝܕܐ ܝܢܐ ܟܘܪܕܣܬܢ، ܘܐܘܢ ܒܥܝܐ ܝܠܗ ܐܢܐ ܐܙܠܢ ܪܫܐ ܡܟܦܢ ܬܚܘܬ ܐܩܠܐ ܕܐܢܝ. ܐܢ ܐܗܐ ܠܐ ܝܠܗ ܚܛܝܬܐ، ܒܣ ܡܘܕܝ ܝܠܗ؟ ܐܢ ܠܐ ܝܠܗ ܚܫܝܚܐ ܐܘܐ ܫܘܦܐ ܕܗܝ ܒܬ ܩܘܝܪܬܐ ܩܕ ܩܐ ܕܝܝ ܩܝܪܐ ܝܠܗ، ܐܘܢ ܦܐܫ ܛܘܡܪܐ، ܒܣ ܡܘܕܝ ܝܠܗ ܕܘܙ ܓܘ ܕܐܗܐ ܕܘܢܝܐ؟ ܐܢܐ ܠܐ ܝܕܥܢ، ܐܚܟܝ ܚܕ ܡܢܕܝ ܝܕܥܢ ܝܠܗ ܗܕܟܐ ܐܢܫ̈ܐ، ܐܘܡܬܐ ܕܝܢ ܡܘܚܠܛܢܐ ܗܠ ܐܕܝܐ ܒܕܐܢܝ ܓܘܠ̈ܐ ܫܚܬܢ̈ܐ ܕܩܕ ܠܒܝܫܐ ܝܢܐ ܘܡܚܠܛܢ̈ܐ، ܘܐܬܝܐ ܝܢܐ ܗܘܡܙܡܐ ܝܢܐ ܒܫܡܐ ܕܐܠܗܐ ܘܡܫܝܚܐ ܘܡܪܬܝ ܡܪܝܡ. ܐܢܐ ܗܝܟ ܥܕܢܐ، ܗܝܟ ܥܕܢܐ ܠܐ ܝܠܗ ܗܘܝܬܐ ܩܕ ܟܦܪܢ ܝܢ ܚܕ ܡܢܕܝ ܥܒܕܢ ܕܪܩܘܒܠ ܕܗܝܝܘܬܐ ܕܐܠܗܐ ܝܢ ܡܫܝܚܐ ܝܢ ܡܪܬܝ ܡܪܝܡ. ܐܢܐ ܝܘܢ ܗܘ ܝܚܝܕܝܐ ܒܪܢܫܐ ܩܕ ܡܫܝܚܐ ܕܚܙܝܐ ܝܘܢ ܩܕܡ ܥܝܢ̈ܐ ܕܓܢܝ ܚܝܐ، ܘܡܪܬܝ ܡܪܝܡ ܚܙܝܐ ܝܘܢ ܓܘ ܝܘܡܐ ܒܗܪܢܐ ܩܕ ܟܡܐ ܒܟܝܐ ܘܥܓܘܙܐ ܝܠܗ ܡܢ ܚܝܘܬܐ ܕܩܕ ܐܚܢܢ ܒܚܝܐ ܝܘܚ. ܐܢܐ ܚܙܝܐ ܝܘܢ ܒܥܝܢ̈ܐ ܕܓܢܝ، ܒܥܝܢ ܚܙܢ ܐܗܐ ܡܪܝ ܐܒܐ ܚܙܝܐ ܝܠܗ ܡܫܝܚܐ ܩܡ ܦܬܗ. ܐܢܐ ܠܐ ܝܕܥܢ. ܐܢܐ ܠܐ ܝܕܥܢ. ܚܕ ܐܢܐ ܟܪܝܐ، ܚܕ ܐܢܐ break ܟܪܝܬܐ ܫܩܠܚ. ܠܝܬܠܢ ܥܕܢܐ ܐܚܪܢܐ break ܟܪܝܬܐ ܫܩܠܚ. ܐܚܟܝ ܓܪܝ ܬܢܚ ܗܘܐ ܩܕ Facebook ܐܝܬ ܗܘܐ ܠܢ problem. ܐܡܝܪܐ ܠܘܟ ܐܝܢ؟ ܠܐ، ܠܐ ܐܡܝܪܗ. ܐܝܬ ܗܘܐ ܠܢ problem. Facebook ܒܚܫܒܢ ܐܝܬ ܗܘܐ ܠܢ problem، ܐܝܢ ܕܒܐܬܝܐ ܝܠܗ ܡܢ ܚܕܟܡܐ ܕܘܟܢ̈ܐ ܩܕ ܐܚܢܢ ܫܟܘܬܐ ܥܒܕܐ ܝܘܚ ܩܕ ܩܡܘ ܐܢܐ ܡܢܕܝ ܗܘܝܐ ܝܢܐ، ܐܝܢܐ ܟܠ ܡܢܕܝ ܒܬ ܦܐܫ ܫܘܚܠܦܐ ܩܐ ܓܗܐ ܕܒܐܬܝܐ ܝܠܗ، ܘܐܢ ܚܕ ܚܝܢܘܬܐ ܩܕ ܗܘܝܐ ܝܠܗ ܓܘ ܕܐܗܐ ܩܨܬ ܐܢ ܗܘܝܐ ܬܡܐ، ܐܝܢ ܕܐܚܪܢܐ ܒܬ ܦܝܫܐ ܩܛܝܥܬܐ. ܐܚܢܢ ܐܕܝܐ ܡܢ ܒܬܪ ܦܪܩ ܠܢ، ܝܥܢܝ ܙܚܡܬ ܒܓܪܫ ܟܠ ܚܘܪܙܐ ܡܬܝ ܠܗ ܡܨܝܬܘܢ ܚܙܝܬܘܢ ܠܗ ܡܢ ܫܘܪܝܐ، ܦܚܠܬܐ ܩܕ Facebook interrupted ܗܘܝܬ ܗܘܐ، ܗܘܝ ܒܣܝܡ̈ܐ ܙܚܡܬ ܓܪܫ ܠܗܘܢ ܙܘܪܙܐ ܠܗܘܢ، ܘܐܢ ܐܝܬܢ ܚܕ ܚܠܛܐ ܐܡܐ ܓܘ ܡܚܕ ܫܘܚܠܦܐ ܒܬ ܐܬܝ ܘܒܚܝܠܐ ܕܐܠܗܐ ܐܚܢܢ ܫܬܢܘܝܬܐ ܠܐ ܝܠܗ. ܪܒܐ ܡܢܕܝܢ̈ܐ ܐܚܪ̈ܢܐ ܐܝܬ ܗܘܐ ܠܢ ܗܡܙܡܚ ܗܘܐ ܒܣ ܐܚܟܝ ܥܕܢܢ ܦܪܩ ܠܗ. ܫܒܬܐ ܕܒܐܬܝܐ ܝܠܗ ܒܬ ܗܡܙܡܚ ܠܗܘܢ. ܡܢܕܪܫ. ܝܐ. ܕܐܟܝ ܠܐ. ܓܪܝ ܐܢܝ ܡܢܕܝܢ̈ܐ ܗܡܙܡܚ ܠܗܘܢ ܘܐܗܐ ܟܬܒܐ. ܓܪܝ ܗܘ ܠܚܫܝܚܐ bishop. ܠܐ، ܓܪ ܗܓܐ ܚܠ. ܗܘ ܠܚܫܝܚܐ bishop ܩܡܘ ܓܪܝ ܐܬܢ ܟܬܒܬ ܘܡܒܕܬ ܦܝܫܢܬܐ ܕܐܢܝ ܐܢܫ̈ܐ ܡܣܟܢ̈ܐ ܕܩܕ ܠܐܟܐ ܐܝܬܢ، ܗܡܢܝ ܥܠܘܟ ܘܐܢܝ ܐܫܘܪ ܥܒܕܝ ܠܗ ܠܐ ܒܕܝܢܬܐ. ܘܐܢ ܐܘ ܠܚܫܝܚܐ ܡܚܠܝܬܐ ܠܐ ܛܠܒ. ܐܢ ܐܬܢ ܡܪܝ ܐܒܐ ܠܚܫܝܚܐ، ܠܐ ܝܘܬ ܚܫܝܚܐ ܠܓܘܠܐ ܕܠܘܫܐ ܕܩܕ ܥܒܕ representative ܕܡܫܝܚܐ. ܐܬܢ ܝܘܬ represent ܥܒܕܐ ܗܘ ܣܛܢܐ ܕܩܕ ܕܝܘܟ ܫܘܕܪܐ ܝܠܗ ܠܐܟܐ، ܩܕ ܐܡܨܬ ܟܠ ܚܕ ܫܘܠܐ ܐܘܡܬܢܝܐ ܡܫܦܠܬ. ܐܝܢܐ ܐܗܐ ܐܢܐ 10 ܫܢ̈ܐ ܩܕܡ ܐܕܝܐ ܐܡܝܪܐ ܝܘܢ، ܐܚܢܢ ܐܬܝܐ ܝܘܚ ܦܠܚܚ ܩܐ ܕܐܗܐ ܐܘܡܬܐ. ܘܐܢ ܐܝܬܠܘܟܘܢ ܗܝܡܢܘܬܐ ܘܐܝܩܪܐ ܥܠ ܡܫܝܚܐ، ܓܪܓ ܝܕܥܝܬܘܢ ܐܗܐ ܐܘܡܬܐ ܐܕܝܘܡ ܕܘܢܐ ܥܠ ܙܩܝܦܐ ܒܓܪܫܐ. ܐܢ ܠܐ ܗܝܪܝܬܘܢ ܩܐ ܕܐܗܐ ܐܘܡܬܐ ܐܕܝܘܡ، ܒܣ ܠܐ ܝܬܘܢ ܚܫܝܚܐ. ܪܒܐ ܕܪܢܓ ܕܘܝܐ. Okay، ܗܘܝܬܘܢ ܪܒܐ ܒܣܝܡ̈ܐ ܒܢܘܢ̈ܝ ܡܘܚܒ̈ܐ ܥܡܢ ܝܬܘܢ. ܒܬ ܗܘܝ ܠܢ ܚܘܪܙܐ ܒܘܫ ܨܦܝܝ، ܒܘܫ ܙܘܕܐ ܫܪܝܬܐ ܕܫܒܬܐ ܕܐܬܝܐ. ܗܘܝܡܘܢ ܥܡܢ، ܒܥܝܬܘܢ ܣܢܕܝܬܘܢ ܠܢ، ܗܡܫܐ ܡܨܝܬܘܢ ܐܙܠܝܬܘܢ ܥܠ website، donate ܥܒܕܝܬܘܢ، ܐܝܬܠܘܟܘܢ ܚܘܪܙܐ، ܒܥܝܬܘܢ ܡܚܙܚ ܠܗܘܢ ܩܬܘܟܘܢ، ܡܕܥܝܡܘܢ ܠܢ، ܐܡܐ ܓܘ ܡܐ ܒܗܝܪܚ ܠܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ ܥܡܢ ܝܬܘܢ ܗܘܐ، ܦܘܫܘܢ ܒܫܠܡܐ ܗܠ ܫܒܬܐ ܕܒܐܬܝܐ ܝܠܗ، ܘܐܠܗܐ ܗܘܐ ܫܘܪ ܥܡ ܟܠܘܟܘܢ.